Song la sai ku wa di sai, pa du yong ba chai tho thong mong pha sra tama, thau ku wa thi thu kham la ve lao sai ku wa di sai. La phau da yu no, yam ge lo thai phi thau bu de pau nong phlou do no si lo sai. Pau no amai mơ we da, ha khua ong man nang ya no si lo sai. Chong na chong thai ke ba la ku, la ku wa di sai. Ka la lơ, a wi da u sa lo thai we da lơ, kau da pa da na ku pi ho. A khua pơ ong we da, thik khong o la khu. A khua la khu no, pơ ong we da thik khong thong, kau da pa da na ku pi no. A nai a la a ya. Thong no la blong, ba sai no de la, ha bau khua la ga no. A phu khua cho o phle pha thong we da la ga. A phu khua no, pai thong we da de la, khlai thi khle thi a kha no. A thau da o we da di, bahu tu da, man long ong hu ba da cha thi ya. Long chong na cha thi ya thi moi gi, long ong hu cha thi ya thi moi a gi. A thau da o we da du du li li no. Sa khua kau da pa da na ku, sa khua no. Ku thong thai we da a phu khua mai no la, tu da to ma no si lo. Kau da pa da na ku, sa khua pai thong we da, ma da ma lu we da a phu khua nai thong ba no. Ma li thau we da de la, ta ka tu dau no lo. Thong no la blong ku ge thong we da a phu khua no ta, lo thong we da a phu khua no lo. Phu khua cho, cha la ke bau khua de yo. Ba dong sa la ya la ya kha no. I ke thong ba a bau khua sai bu du no, ma ba li ma lu we da pong ya la, ta ka tu dau no, thau chong o we da no lo. Cha khua no lo thong we da a phu khua pho, phu khua tu da to ma e. Na we da u ke khua phu khua, la nai mu no ma ba thong a khua lo. Thong no na thong a khua u la blong na pong ya a tha ra da la si khu ma i lo o ba sai bu du no. Ha ma nai, dau phu dau li te ti la pha ma pa du yau yau na no, o ba da i phu cho. Chong bu no, la ta ka tu dau. Di da pa mong kha sa la o, na li thau phle long da go, na li ma lu la pong ya no. Thong no, ba sai no de la, sa khua phu khua tu da to ma no. A we no a thau da o du we da di, ma lu pong ya, ma lu sa thi sa ba, a khu chong no ta, a pha lo thong a la blong no, na yo we da go no ta, ung long we da a pha go. Ba kha la, sa phong thong ke go no, thau thong we da ka ti no, li we da lo. Thong no o we da de la, Baranasi dau la kho pha di, ka thi sa khua la kho do, a phu khua o we da la ga si. A phu khua no ku thong we da a mai la, bia ma da tha no si lo. Bia ma da ta sa khua phu khua no, ba kha la, a yau pai thong la si khu nai si lo. Thong no la blong ka thi sa khua pha du no, ku thong we da a phu khua no. Lo thong we da a phu khua cho no lo. Phu khua cho e, na we da la ga. Na ma ba li ma lu pong ya la. Ta ka tu dau no a kha ba ya. Chong bu no na we da la ga. Na ong tai long da di. Na cha bai cha bong dai u no. Na ma ba li ma lu pong ya lo. Thong no la blong no ta, bia ma da tha no. Gau thong ba ga we da. A pha ka thi sa khua lo thong sa khlai bi no du gong. A we da la ga ong tai thong da di, sa bai sa bong dai no, ke o kho di, li we da no lo. O we da la, Baranasi dau no. Chai long we da di, ka ti no, li we da lo. Li pho, li, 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 li no. La tu ta to ma la kho pha di, li we da si lo. Li thong we da la, dau la thong. La dau no ta. O we da di thara phu la phlou si. Thong we da thong thara no, tu ta to ma no, o poi shu long da thong thara no lo. Sa khua phu khua la, a gu ga di ma gi. Ma li ma lu we da pong ya de la, ta ka tu dau no, o we da a ga. Khui chi khui ga no lo. Thong no la blong i pong dai thang ka da di, tu ta to ma di bia ma da ta sai bu du no. O thong we da a ga la ya la ga no si lo. Tu ta to ma no o poi shu long da thong thara pho no ta, da ba we da. Ha ma nai kong thu ka ya la, a khua ka ya. A thau bong tha bong a yau yue nai ngon de a, ge thong ka di la ga no ta. Ku ge thong we da la thara pho no lo. Tu e lo we da. Ge o poi wi thong yu nong tho mo. Na ma li cha yang kho le ong cha we da. Bia ma da tha no ta. Lo thong we da. Tu ta to ma no lo. Thei du lo we da. Ye yu no ye ma li ma lu pong ya de la. Ta ka tu dau di da pa mong kha sa la pha du o no lo. Thei du e, na di ye no, mo mo lo, lo we da, ye de ye ma li ma lu da pong ya de la. Di da pa mong kha sa la pha du o no lo. နၢၼ်ႉနီၣ်မွဲ အသိုဝ်ႇနီၣ်လဲၣ်ဘိ အောင်ၸႃႇထဝ်ႈဝဲဒၣ် ဘျၢမႃႉဒၣ်ထၣ်နီၣ်။ ယၢၼ်နီၣ်မွဲဝဲဒၣ်အခွၣ်သိုဝ်ႇဘုံနီၣ်။ ထိၣ်နီၣ်သိုဝ်ႇ ဘျၢမႃႉဒၣ်ထၣ်ဝဲဒၣ်လဂၤသ့ၣ် အောင်ၸႃႇထဝ်ႈထၢၼ်ႇဝဲဒၣ် သုတၢ်သီမၢ်နီၣ် သုတၢ်သီမၢ်နီၣ်လီၤ။ သုတၢ်သီမၢ်နီၣ် ထၢၼ်ႇလီၤကဒါဝဲ ယၢၼ်သ့ၣ်မွဲဝဲဒၣ်အခွၣ်သိုဝ်ႇဘုံလဂၤနီၣ်လီၤ။ ထိၣ်နီၣ်လဘျီ အသံဝဲဒၣ်နံၣ်ဂၤနီၣ်တၢ် ကဲထီၣ်ဝဲဒၣ်ထၢၼ်ႇထံသိုဝ်ႇဖီ ထူၶျၢၼ်ႇနံၣ်ဝူင်ႈလိာ်သးဒုးနီၣ်ဟါ။ ကဲထီၣ်ဝဲဒၣ်ထၢၼ်ႇထံသိုဝ်ႇနီၣ် ဒူဒူလ့လ့ဘီၣ်ထၢၼ်ႇလိာ်သးဒူမးလီၤ။ ထိၣ်နီၣ်လဘျီ လီၤထီၣ်ဝဲဒၣ် သုတၢ်သီမၢ်နီၣ်လီၤ။ ထံသိုဝ်ႇ ယုၢ်ယူၢ်နမ့ၢ်သးယိၤဘၣ်ဒိၣ်လၢနယီၤပိာ်ညၣ်မၢ ဖျိဂၤသ့ၣ်မၢ လီၤဝဲဒၣ် နမဘၣ်သးမၤလူၤသးပိာ်ညၣ်သ့ၣ် ဒူဒူလ့လ့သ့ၣ်မၢ လီၤဝဲဒၣ်။ ဘၣ်ဒိၣ်န့ၣ်လံထိၣ်လၢ ဒ်သိးပာ်မီၢ်ခၣ်ဆလၣ်ဖးဒူအိၣ်စဲးပူၤဒုးနီၣ် နယိၤနီၣ် နပိာ်ညၣ်မထံၣ်ယိၤ တဲဝဲဒၣ်ဒူမးလီၤ။ ထိၣ်နီၣ်သိုဝ်ႇလဘျီ သုတၢ်သီမၢ်နီၣ် လီၤထီၣ်ထၢၼ်ႇဝဲဒၣ် ဘ့ၣ်ယိၤသုးလီၤ။ သိးဆလၣ်မနုၤသ့ၣ်သ့ၣ်ယိၤနီၣ် ဆကျၢစၢ ဝံရိယစခါအံၤ အိၣ်စဲးပူၤဒုးနီၣ် လပံလခံ လစဲးလချဲနီၣ် မသံထီၣ်ဝဲဒၣ်နီၣ်လီၤ။ ပမၤမၤသးဘ့ၣ်သိးထံလီၤစီၤသုးလီၤ။ ဆလၣ်ဟစကျၢစၢသ့ၣ်ယိၤ ဟကျၢစၢကဲဘ့ၣ်သိးထံလီၤစီၤသုး လဖျိလဖျိစဲးပူၤဒုးနီၣ် သိးအ့ၣ် ပိာ်ညၣ်ယိၤနီၣ် ဟမၢဒီပၢၼ်ႇဝဲဒၣ်နီၣ်လီၤ။ ယၤဘိ ထိၣ်နီၣ်လဘျီနီၣ်တၢ် ဘျၢမၣ်ဒၣ်တၢ်နီၣ် လီၤထီၣ်ဝဲဒၣ်စ့ၢ် သိးအ့ၣ် ယဲထိၣ်ဒဲးလၢ ဒ်သိးပာ်မီၢ်ခၣ် ဆလၣ်ဖးဒူခီထၢၣ်ဧိၤ ဘၣ်ဆၣ်ယဲထိၣ်ဘၣ်စကါစကဲစ့ၢ် စဲးပူၤဒုးနီၣ် မၤဘိယၢၤစ့ၢ်ကီး ပှၤသိး ဟကဲသိမီၢ်မီၢ်လီၤစဲးပူၤဒုးနီၣ် ကဲထီၣ်ထၢၼ်ႇထံသိုဝ်ႇယိၤစဲးပူၤဒုး ဟလီၤစကါစကဲစဲးပူၤဒုး မဘၣ်မၤဘိလိာ်သးနီၣ် ဟတၢ်အိၣ်လီၤယၤ လီၤဝဲဒၣ်။ ယၤဘိ ထိၣ်နီၣ်သိုဝ်ႇလဘျီ စခွၣ်ဖိခွါလၢ စခွၣ်ဖိခွါဝဲဒၣ်နံၣ်ဂၤ ပျၢ်ထီၣ်လိာ်သးနီၣ် ထီထီၣ်ဝဲဒၣ်ကသံၣ်ဂိၣ်နီၣ်တၢ် ဆဲးလံာ်ထၢၼ်ႇဝဲဒၣ်စယၢၼ်ဒဲးလၢအသ့မလံာ်ဝဲဒၣ် တက္ကသိုလ်ဒုးနီၣ်လီၤ။ တက္ကသိုလ်ဒုးနီၣ် ဟ့ၣ်အလီၢ်ထၢၼ်ႇအခါယိၤစဲးပူၤဒုးနီၣ် ကိးဝဲဒၣ်လၢ ပၣ်ကံစတၢၼ်နီၣ်စ့ၢ်လီၤ။ ဒ်ပၣ်ကံစတၢၼ်စလူစဲးပူၤဒုးနီၣ် အသ့ကိးဝဲဒၣ်နီၣ်လဲၣ်စဲးပူၤဒုး တက္ကစီနီၣ်လီၤ။ ကၤလလၢယၤခါ ပၣ်ကံစတၢၼ်နီၣ် မွဲဝဲဒၣ် ပိာ်ညၣ် ထီၣ်ဖျီဝဲဒၣ်ထံခီလခီသ့ၣ် ဟလီၤသံစ့ၢ်လီၤ။ ထိၣ်နီၣ်သိုဝ်ႇလဘျီ စခွၣ်ဖိခွါဝဲဒၣ်နံၣ်ဂၤ ဆဲးလံာ်ထၢၼ်ႇဝဲဒၣ်လၢ တက္ကသိုလ်ဒုးနီၣ်လီၤ။ လံာ်ဖီ လံာ် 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 ထိၣ်ဝဲဒၣ်ဒဲးလၢ တက္ကသိုလ်ဒုး လၢထံခီနီၣ်တၢ် လံာ်ထီၣ်ဝဲဒၣ်လၢ ဒ်သိးပာ်မီၢ်ခၣ်ဆလၣ်ဖးဒူအိၣ်နီၣ်လီၤ။ ထိၣ်နီၣ်လဘျီ ဆလၣ်ဖျိမၤလူပိာ်ညၣ်လၢယၤခါသ့ၣ်ယိၤ အိၣ်ဝဲဒၣ်နံၣ်မး မၤလူပိာ်ညၣ်လၢအသ့ကျူအသ့စံၣ်လၢအီဝဲ လၢကဲစခွၣ်ဖိခွါလၢပၢ်နီၣ် လံာ်မၤလူဝဲဒၣ်ပိာ်ညၣ်နီၣ် လံာ်မၤလူဝဲဒၣ်ပသ့သိးလဲၣ်စဲးပူၤဒုးနီၣ် လံာ်ကဲဝဲဒၣ် အစၢ်စရၣ်တမၤဖျဲး လံာ်မၤဝဲဒၣ်ဝေယျာဝံသမး လံာ်မၤလူဝဲဒၣ်ပိာ်ညၣ်လၢမး အံၤဒီးနီၣ် အဘၣ်လၢသဲးထံဖိခွါ စခွၣ်ဖိခွါသဲးသ့လၢဖးနီၣ်စဲးပူၤဒုးနီၣ် ဖံးလီၤဝဲဒၣ်ဒ်စံဂိၣ် မၤလူလီၤဝဲဒၣ်ပိာ်ညၣ်လၢမးနီၣ်လီၤ။ သုတၢ်သီမၢ်ဒ် ဘျၢမၣ်ဒၣ်တၢ်ဝဲဒၣ်နံၣ်ဂၤနီၣ် လံာ်ထီၣ်ဝဲဒၣ်လၢ ဒ်သိးပာ်မီၢ်ခၣ်ဆလၣ်ဖးဒူအိၣ် ထီၣ်ထီၣ်ဝဲဒၣ်အသ့စံၣ် ထီၣ်ထီၣ်ဝဲဒၣ်အသ့စံၣ်ဂိၣ်နီၣ်တၢ် ဒၣ်ဖံးခွဲးဝဲဒၣ် အစၢ်စရၣ်တမၤဂိၣ်နီၣ် မၤလူလီၤဝဲဒၣ်ပိာ်ညၣ်နီၣ်လီၤ။ အသ့မၤလူလီၤပိာ်ညၣ်ခါနီၣ် အဂၤလၢယၤလဂၤနီၣ်လီၤ။ ဘၣ်ဆၣ်လၢအဂၤလၢယၤအကျါဖဲနီၣ် အသ့ဖျဲးထီၣ်နီၣ်မး ယီၢ်ပိာ်ညၣ်အအဲၣ်ထီၣ်နီၣ်မးဝဲဒၣ် သုတၢ်သီမၢ်နီၣ်လီၤ။ သုတၢ်သီမၢ်နီၣ် မၤလူဝဲဒၣ်ပိာ်ညၣ်ယဲထီၣ်လၢဘျီနီၣ်တၢ် ထီၣ်ထၢၼ်ႇဝဲဒၣ်လၢအစၢ်စရၣ်အခီၣ်ထၢၼ်ႇနီၣ်လီၤ။ စၢ်စရၣ်ဒ်သိးပာ်မီၢ်ခၣ်ဆလၣ်ဖးဒူနီၣ် လီၤထီၣ်အပီ သုတၢ်သီမၢ်အံၤ လီၤဝဲဒၣ် နယိၤနီၣ်နသံကဲနံၣ်ဖျၢၣ် ဒူမးလီၤ လီၤဝဲဒၣ်နပိာ်ညၣ်အဲၣ်မး အယိၤနီၣ် ဘၣ်ဆၣ်လၢ ယလီၤလီၤလၢသဲးသ့ၣ်တဖၣ်ယိၤ လၢပျၢၤသီသးဖၢ အရှောင်သဲးသ့ၣ်တဖၣ်နီၣ် အအိၣ်ဒၣ်စံးစဲးပူၤဒုးနီၣ် ဘ့ၣ်သိး မလံာ်ဝဲဒၣ်ဖျံသိးနီၣ် နထၢၼ်ႇလီၤပျၢ်ထၢၼ်ႇကဒါဟီ ဒ်သိးပာ်မီၢ်ခၣ်ဆလၣ်ဖးဒူနီၣ် လီၤထီၣ်ဝဲဒၣ်အဘ့ၣ်နီၣ်သိးဂီၤနီၣ်တၢ် သုတၢ်သီမၢ်နီၣ် ကဲထီၣ်ဝဲဒၣ်လၢဆလၣ်တမၤခီၣ်ထၢၼ်ႇလဂၤနီၣ်လီၤ။ ထိၣ်နီၣ်လၢဘျီနီၣ်တၢ် လၢဘျၢမၣ်ဒၣ်ထၢၼ်ႇဝဲဒၣ်လဂၤ ဒ်သိးပာ်မီၢ်ခၣ်ဆလၣ်ဖးဒူ လီၤပျၢ်လီၤစၢၤခါနီၣ် အဝဲဆိနါဝဲဒၣ်ထံလၢ်နီၣ်သ့ၣ် ကၠီဝဲဒၣ်ဖျိဝဲမး ကၠီဝဲဒၣ်လၢဖျိနီၣ် ဘၣ်ဝဲဒၣ်လၢနံၣ်နီၣ်တၢ် ဂဲၤဝဲဒၣ်လၢ သုတၢ်သီမၢ်ဧိၤနီၣ်လီၤ ကိးဝဲဒၣ်ဝဲသိလီၤ အယိၤနၤလီၤဝဲဒၣ် ဆလၣ်ဖးဒူက့ၣ်အီၤဝဲဒၣ် ဆလၣ်ဖးဒူက့ၣ်အီၤဝဲဒၣ် မဲာ် နဲၣ်ခၣ် ရှပ် ဖျိုး အီ ဝံၤဒီး ဒဲ မုၢ်မ့ သဲး သ့ၣ်တဖၣ် မ့ၢ်ဘၣ်ယူၤကသံၣ်လဲၣ် လီၤဝဲဒၣ် မ့ၢ်မုၢ်မ့ အီၣ်လဲၣ်။ အီၣ်မ့ၢ်က့ၣ်အီၣ်ဝဲဒၣ်လၢ လီၤလါလီၤမီလီၤ။ အီၣ်သိလီၤဝဲဒၣ် မုၢ်ဂၤအစၢ် မုၢ်ဂၤဆလါဖးဒူ လီၤပျၢ်ဝဲဒၣ်နီၤ နဆိနၤဘၣ်အံၤလီၤဝဲဒၣ်။ ယဆိနၤလီၤဝဲဒၣ် ယသးလၢဖျီဝဲယလီၤ နဂဲၤထဲလီၤပျၢ်ယနီၤထံမီလီၤ။ ထီၣ်နီၤသိလဘျီ သုဒၣ်သိးမါဝဲဒၣ်လၢဂၤ လီၤပျၢ်လီၤဝဲဒၣ်အနီၤလီၤ။ ယိၤနီၤလၢယိၤနီၤ မ့ၢ်နဲခါသဲးနီၤ မလီၤသဲး အီၣ်ဝဲဒၣ်မုာ်မုာ်ယါဘိ မ့ၢ်စးကၠီသဲး မ့ၢ်ကျံပသဲပသဲသဲး မလီၤသဲး ဆလၢ အထးရၣ်သးပီညါသ့ၣ် မၤလူၤဝဲဒၣ် အၣ်ဃ့အၣ်ဒိးလမၤသ့ၣ်လၢ ကးထီကသံၣ်ထီကဆီ အ့ၣ်ဂုဒီးဒဲးလၢ ဒွးယအီၣ်ဝဲဒၣ်အမုာ်မုာ် မၤလူၤဝဲဒၣ်ပီညါနီၤန့ၣ် ထီၣ်နီၤလဘျီ သုဒၣ်သိးမါဝဲဒၣ်လၢဂၤ လီၤပျၢ်ဝဲဒၣ် ဘျၢမါဒၣ်ထါဂုနီၤ အီၣ်ပှၤသိ ဖီၣ်နီၤလီၤမးယ သးဖျီထီလီၤ လီၤဝဲဒၣ် ကၠဲးခၢနီၤ လပံဘၣ် လီၤဝဲဒၣ် ဘျၢမါဒၣ်ထါနီၤ မွဲလးနီၤ ဆှါအပူခွါလၢဂုဂၤ အီၣ်ဝဲဒၣ်လၢနီၤသ့ၣ် အနီၤ အီၣ်ကၠဲးဖျၢၣ်နီၤဂၤအံၤ မၤလူၤပီညါနီၤ အစးစရၣ်သမါ အဝဲလီၤပျၢ်ယခါနီၤ အဝဲနၤလၢသံယါယဲၢ်ဘူးဒုနီၤ အနီၤ ထဲအီၣ်ကၠဲးသုဒၣ်သိးမါလီၤ ဘၣ်အီၣ်ကၠဲးဖျၢၣ်အုဂၤ အီၣ်ကၠဲးဝဲအံၤမး အီၣ်ကၠဲးဝဲဒၣ်သုဒၣ်သိးမါလီၤ ဆမဲာ်အဘီၣ်ထဲလူသးမး အသ့ၣ်ကဲသုးနီၤ ဘီၣ်ထဲလူသးဒုမးလီၤ ပှၤမၤလူၤပီညါနီၤ လၢနဲလၢနဲ လၢနဲလၢနဲနီၤ ဘၣ်ဝဲဒၣ်လၢ ပီညါဒီးပၢၼ်ထီၣ်အခါနီၤတၢ် အသံဝဲဒၣ်န့ၣ်ဂၤ မဘၣ်ဂဲၤထဲထဲဝဲဒၣ်ဒဲးလၢ အသံ ဒၢးအသံထီနီၤလီၤ ထီၣ်နီၤလဘျီ ကိးလဲထီၣ်ဒၣ်ထၢသံသုးန့ၣ်ဂၤနီၤတၢ် လၢ ဒ်သိးပှၤမီခါဆလါဖးဒူအီၤနီၤ လံာ်ထီၣ်ဝဲဒၣ်လီၤ လံာ်ထီၣ်ဝဲဒၣ်လၢထံခီနီၤတၢ် ဘၣ်ဆၣ်နီၤဒဲးလၢ စးစရၣ်ဖးဒူနီၤ လီၤလီၤချဲလီၤဝဲဒၣ်အသံနီၤလီၤ ယိၤနီၤ လီၤလီၤချဲလီၤဝဲဒၣ်အသံနီၤ ယိၤနီၤ နသံထဲအီၤလၢ နသံထံနသံခီ အီၣ်အံၤဆူအီၣ်အံၤဂ့ၤလီၤဝဲဒၣ် ဘၣ်ဆၣ်ဒၢးဖူဒၢးလံၤသဲးနီၤ ပမၤမၤသးဘ့ၣ်သိးဟဖူသိး ဟဲအဲၣ်ကွံာ်ဘၣ်လၢ လီၤဝဲဒၣ် မၤဒၢမၤလိ မၤတတီမၤတနၢ်ဘၣ်လၢလၢဟ့ မၤတတီမၤတနၢ်ဘၣ်လၢလၢဟ့ လီၤဝဲဒၣ် ဖျၢၣ်ကဲဒီးဟဖူလံၤသ့ၣ်မ့ၢ် ဂ့ၤဟပဒီဆၢလၢ အ့ၣ်ငိဒီးနီၤဒဲးလၢ ဖျၢၣ် ဃၢၤသဲးသ့ၣ်မ့ၢ် အဂ့ၤ ဘ့ၣ်သိးဟဖူလံၤ မအီ ဆူအီဘီအသိးနီၤ ဟကျုၤစၢၤလၢ ဘ့ၣ်သိးအသ့ၣ်မစီမယါသိးနီၤ ကျုၤစၢၤဘၣ်လၢလၢဟ့ အစးစရၣ်သမါနီၤ မၤလီၤဝဲဒၣ်အသံဆၢချၢလၢအဂ့ၤဂ့ၤပှဲၤပှဲၤလီၤယၤ ထီၣ်နီၤလဘျီ စှၤဖူခွါလၢယၤလဂၤနီၤ ကိးလဲထီၣ်သးလၢထံခီနီၤတၢ် သုဒၣ်သိးမါနီၤ မ့ၢ်ဝဲဒၣ် အကဲဝဲဒၣ်အသံ စလါသ့ၣ်မွဲစံးလီၤမး အသံလၢကျၢၢ်လၢချီယဲၢ်ပူၤနီၤ ထဲအီၣ်ကၠဲးဒီးအထိ သုဒၣ်သိးမါအိၣ်လီၤနီၤလီၤမး စှၤဖူခွါအဂၤလၢယၤလီၤ ထံခီနီၤ သုဒၣ်သိးမါနီၤ အလီၤလီၤအသံလီၤ အယိၤနီၤ လီၤဝဲဒၣ် သိသ့ၣ်လီၤဝဲ ဟကဲမၤလူၤပီညါယမီမီလီၤ အယိၤနီၤ နသံအထဲလၢ နသံထံနသံခီယဲၢ်ပူၤဒု လါလၢဘဲသံလံခါလီၤဝဲဒၣ် ဘၣ်ဆၣ်လၢ ဆဖူဆခါအီၣ်ဝဲဒၣ်မ့ၢ်လါ သုံးကျါသဲးသ့ၣ်မွဲဂ့ၤ အီၣ်ဝဲဒၣ်လၢဒၢးလၢထီသ့ၣ်မွဲဂ့ၤ အီၣ်ဝဲဒၣ်ထံကျါသ့ၣ်မွဲဂ့ၤ ခူသူၣ်ခူသ့ၣ်မွဲဂ့ၤ ဒဲးလၢ သဲဖၢဝါဖၢ သဲထါဝါထါ ဒဲးလၢ သဲခံဝါခံ သ့ၣ်မွဲအဂ့ၤလီၤဝဲဒၣ် အဒံအီၣ်ဝဲဒၣ်ဒဲးလၢ အဒံကူဖၢလၢဖးထီဒဲးဘၣ်သ့ၣ်မွဲအဂ့ၤလီၤဝဲဒၣ် လါလၢဘဲသံလံခါ ထီၣ်သံလံခါအဖၢနီၤ မၤကၠီမၤဆါမၤသံဘၣ်လၢလၢဟ့လီၤဝဲဒၣ် ဘၣ်အီၣ်ဝဲဒၣ်သံသးလူမး ထီၣ်နီၤသိလဘျီနီၤတၢ် ထီၣ်နီၤသိလဘျီနီၤတၢ် ဆှၤဖိခွါအဂၤလၢယၤနီၤ ဆိနါထီၣ်ဝဲဒၣ် သုဒၣ်သိးမါလီၤထီၣ်ချဲလီၤဆၢချဲနီၤတၢ် ပှၤဂ့ၤယီၤလီၤဝဲဒၣ် ဂ့ၤယီၤလီၤဝဲဒၣ်သိဟ့ၣ်ထဲထီၣ်ဒဲးလၢ ဟဒၢးထီၣ်ကဲပူၤဒုနီၤ လါလၢဘဲသံလံခါနီၤ မၤဖိခၢၣ်ဒၣ်ဝဲလီၤဝဲဒၣ် ထီၣ်နီၤလဘျီနီၤတၢ် သုဒၣ်သိးမါနီၤ ယိၤဝဲဒၣ်လၢဘျၢမါဒၣ်ထါနီၤ အနီၤတူၢ်ဆီၣ်လီၤတမံၤဒဲးဖျၢၣ်မး အနီၤတူၢ်ဆီၣ်လီၤတမံၤဒဲးဖျၢၣ်နီၤ အီၣ်မၤလီၤဝဲဒၣ် ဒူလၢကဲအနီၤ သိဝဲလီၤဝဲဒၣ် နနီၤအလူဒူလၢကဲမး လီၤဝဲဒၣ် နနီၤအလူဒူလၢကဲမး ယိၤန့ၣ်အထဲထီၣ်ဒဲးလၢ နဒၢးနထီၣ်ကဲပူၤဒုနီၤ လါလၢဘဲသံလံခါနီၤ ယအီၣ်မၤလီၤမဟိ နဂၢၤလီၤယၤ လီၤဝဲဒၣ် ပှၤဂၢၤလီၤ ဂၢၤထံဆးလီၤယၤ ထံဆးလီၤ လီၤ ထီၣ်နီၤလဘျီနီၤတၢ် ပှၤထီၣ်ထီၣ်ကသံနီၤ နဒၢးနထဲ ယဒၢးယထဲလီၤ ထဲ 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 ထီၣ်ဘၣ်မ့ၢ်ဝဲဒၣ်လၢ အသံ ဒၢးအသံထီၣ် အသံ နိထီၣ်ပြးသးနီၤတၢ် ဆှၤဖိခွါအဂၤလၢယၤ ဒ်သုဒၣ်သိးမါလီၤကျံၤလီၤဆဲးသဲးသ့ၣ်တဖၣ်နီၤ ထဲထီၣ်ထဲဝဲဒၣ် နုံထောပြသၣ်ထၢၣ်ကဲထီၣ်ထၢၣ်ဝဲဒၣ်အခွၢ်နီၤလီၤ. ထီၣ်နီၤလဘျီနီၤဒၣ် ကဲထီၣ်ဝဲဒၣ်အခွၢ်လဘျီနီၤ အီဝဲဒၣ်ရှူရှူဘီဘီဒူဒူထီထီဒူမးလီၤ. ပှၤ ကဲထီၣ်အခွၢ်မး ခွၢ်လၢမုၢ်ထီၣ်သ့ၣ်မးဂ့ၤ သၢလဲလၢသုတၢ်သိၣ်မးအိၣ်ဖီနီၤ ကဲမ့ၢ်သုတၢ်သိၣ်မးနီၤ ကဲဘၣ်ဝဲဒၣ်အသ့ၣ်အစၢ်စရၣ်စံး သၢဝဲဒၣ်လဲနီၤ ပှၤသၢလီၤဝဲဒၣ် ဘ့ၣ်သိးနလီၤလီၤ ဆလူၢ်ဆချဲၣ်သိးလၢ်လဘဲသ့ၣ်လံခါနီၤ ဟးဖီၣ်ခဲလီၤ လီၤဝဲဒၣ် ပှၤလၢမုၢ်နီၢ်သ့ၣ်မးဂ့ၤ ကဲသၢလဲလၢမုၢ်ထီၣ်သ့ၣ်မးဂ့ၤ လီၤကျံၣ်လီၤဆဲးဒံးဘျၢမးဒၣ်ထါသ့ၣ် လီၤကျံၣ်လီၤဆဲးနီၤလီၤ ကဲထီၣ်သၢလဲနီၤန့ၣ် ပှၤသုတၢ်သိၣ်မးနီၤ ဒါလီၤဝဲဒၣ်ဘ့ၣ်နီၤသိးနီၤ အသၢမီၤအသၣ်မီၤဒူဒူလံလံလီၤ. ထီၣ်နီၤလဘျီနီၤဒၣ် ဘၣ်စဲနီၤဒၣ်လၢ ဘၣ်ရၣ်နၣ်သံၣ်ဒၢ ဘျၢမဒၣ်စခွၢ်ဟီလဖးဒီး အဝဲလံမၤလူၤပီၣ်ညါလၢတၢ်ကသိၣ်ဒၢခါ အသိၣ်ခွါသုတၢ်သိၣ်မး အီမးလီၤလီၤဝဲဒၣ်အ စချဲၣ်သ့ၣ်သ့ၣ်တဖၣ်နီၤ ဖီၣ်ဖးထီၣ်ဝဲဒၣ် ဘ့ၣ်သိး ပနီၣ်သ့ၣ်သ့ၣ်တဖၣ်နီၤ ဆသီအီသ့ၣ်သ့ၣ်တဖၣ်နီၤ မၤဝဲဒၣ်ဒီးပၢၣ်လၢ်နီၣ်ဘိသ့ၣ် ဘၣ်စဲနီၤလၢအဝဲအဂီၢ်နီၤ စဖဲစယါ အံၤလပၢ်ဘၣ်စဲဘုဒုး အီမံၤလီၤအံၤလီၤ. လၢ်သ့ၣ်လၢ်ဃ့ ဘၣ်အီသံသးလူသ့ၣ် အဝဲအီဝဲဒၣ်နံၤအ့ၣ် ဖီလၢ်သ့ၣ်လၢ်ဃ့လၢထီၣ်ဒၣ်ဘၣ်ခါနီၤ လၢဆကိးဝဲဒၣ် ရသကအမံၤအီဝဲဒၣ် မံၤဖီၣ်ဆၣ်လဂၤနီၤ ဘၣ်အီတဲာ်လီၤဖဲစခွၢ်စအီအဂီၢ်ဒၣ်လၢ ကဲမလီၤသ့ၣ် ကဲဂၤလီၤခါနီၤယၤဘိ ပမ့ၢ်လၢနံၣ်ယိၤ လၢ်ဃ့ဒၣ်အံၤန့ၣ် လၢ်ဃ့ဒၣ်အံၤကဲဘုဒုး ကဲဟူလၢ်မဃ့စဲဘုဒုး လၢလၢနံၣ်ယိၤနီၤ မ့ၢ်ဘၣ် ဝဲလံဃ့ဝဲဝဲဒၣ် ဆဖဲစယါ ကဲထဲအီကဲဂံၢ် ကဲထဲအီကဲဖံးန့ၢ်ဝဲဒၣ် ဆခွၢ်ဂီၢ်နီၤန့ၣ် ထီၣ်နီၤလဘျီဘၣ်ဝဲဒၣ် လၢနံၣ်မုၢ်နီၤတၢ် ဘၣ်ဝဲဒၣ်လၢလၢ်ဃ့မုၢ်နံၤလၢနံၣ်နီၤ ရသကနီၤ ထဲဝဲဒၣ်ဒၣ်လၢ အမံၤဖီၣ်ထဲနီၤ အီကံထါဝဲဝဲဒၣ် စခွၢ်စအီစအီ စဖဲစယါသ့ၣ်သ့ၣ်တဖၣ်နီၤ ယူၤဝဲဒၣ်ဂီၢ် လၢကဲဂီၢ်အခါနီၤ လံာ်ထီၣ်ပခဲထီၣ်ဝဲဒၣ် စခွၢ်နီၤလီၤ. ထီၣ်နီၤလဘျီ စခွၢ်နီၤ အီဘၣ်ဝဲဒၣ် စဖဲစယါနီၤ ဝံအနိၣ် လၢအသီသၣ်ဖၢနီၤ မီသၢမီသၣ်လီၤဆဲးလီၤမဲဝဲဒၣ် ဒူမးလီၤ. စခွၢ်နီၤ အီဝဲဒၣ် စဖဲစယါ ဂီၢ်လဘျီနီၤတၢ် ပှၤ ဘၣ်ထဲလၢ ကဲဂၤလီၤအဂီၢ်နီၤဒီး ဘၣ်ထဲဝဲဒၣ်လၢကဲဂၤအဂီၢ်နီၤ အဝဲအီကံထါဝဲဝဲဒၣ်လၢကမုၢ်ဆါခါ ဆဖဲစယါသ့ၣ်သ့ၣ်တဖၣ်နီၤ ရသကနီၤ အဝဲထဲယူၤဝဲဒၣ်ဘၣ် အဝဲထဲယူၤနီၤတၢ် ဆဖဲစယါနီၤ ဖၢနီၤပီၣ်ထီၣ်သး ဖၢပီၣ်ထီၣ်သးထံဃီနီၤတၢ် ယူၤဝဲဒၣ်ဆဖဲစယါနီၤ အီနီၤလိလဲၣ် အီနီၤလိလဲၣ်နီၤ အံၤဟ့ၣ်မဲာ်ဖျၢၣ်လဲၣ် အီဆဖဲစယါလၢဂၤနီၤ ဖီနံၣ်ထီၣ်ဝဲဒၣ်ဒဲးဒီဖးထီၣ်နီၤ အီဃုဝဲဒီး နုာ်ထီၣ်ပြသးဖၢသ့ၣ်မးအံၤ နုာ်ထီၣ်ပြသးနဲၣ်သ့ၣ်မးအံၤ အီဃုဝဲဒၣ်နီၤ ဒါဝဲဒၣ်နီၤကၠိ လံာ်ဒါထဲဝဲဒၣ်လၢသံဘၢၣ်နဲၣ်နီၤ ဆခွၢ်အဲၣ်ဝဲဒၣ်ထွံအီလၢဒုးမး ဘျၢမဒၣ်တၢ်ဆခွၢ် အဲၣ်ဝဲဒၣ်ထွံအီခိၣ်နူာ်အီဒုး အဝဲအဲၣ်ဆဃံကျဲကျဲကျဲနီၤ ရသကနီၤ ဒါစီၤမုၢ်ဒါထံနီၤ အဝဲဆအီဆဖဲစယါနီၤ မ့ၢ်ဆခွၢ်ထွံယနီၤမးယါ ပှၤဖီဝဲဒၣ်ဒဲးဒီနီၤ မ့ၢ်မၤသ့ဝဲဒၣ်ထွံနီၤ မၤသ့ဝဲဒၣ်ဘၢမး မ့ၢ်ဆခွၢ်ထွံဒုးဧါ ထီၣ်နီၤလဘျီနီၤတၢ် ရသကနီၤ အဝဲဆိကမိၣ်ယဘၣ်နီတမံၤလဲၣ် ဆခွၢ်နီၤ အဝဲထီၣ်ပခဲအီၤ ဆခွၢ် မံၤအသၢသ့ၣ်နီၤ သၢဆဖဲစယါအံၤလပၢ်အီၤကဲဘုဒုး ထီၣ်ပခဲဝဲဒၣ်ဘၢမး သၢကန့ၢ်ဆသူဆသးကဲဘုဒုး ဆခွၢ်နီၤ ကတွဲမးဘျုးကျီၢ်ခိၣ်အဟူမး ထီၣ်နီၤလဘျီနီၤတၢ် ကၠဲဆိကမိၣ်ယဘၣ်နီတမံၤလဲၣ်နီၤ လၢကဲဂၤအဂီၢ်နီၤ ဘ့ၣ်သိးဆခွၢ်မၤအီဆဖဲစယါသိးနီၤ အလီၤဝဲဒၣ်လၢဒၢး လၢလၢာ်နီၤ အီမၢဝဲဒၣ်ဖျၢၣ်မၤသ့ကဲသ့ၣ်သ့ၣ် ဖျၢၣ်မၤသ့ဝဲဒၣ်ဘၢနီၣ်ဂၤ အဘၣ်နီၣ်စဲဘုဒုးနီၤ အံၤမၤသ့ကဲလၢလၢ်ဒူလၢ်ထီကဲဘုဒုး ဆခွၢ်နီၤ မၤဖံးလီၤတီဝဲဒၣ်မး ဖျၢၣ်ထၢၣ်ဝဲဒၣ်ဘၢနီၣ်ဂၤ အံၤဂီၢ်နီၤ လီၤအီဃုဝဲဒၣ်ဆဖဲစယါလၢဒၢးလၢလၢာ်သ့ၣ် ဆဖဲစယါနီၤ အီနီတမံၤလဲၣ် ဖျၢၣ်အီဝဲဒၣ်သံသးလူလီၤဆဲးလီၤမး ယသကနီၤ အဝဲ မၤဝဲဒၣ်ဘၣ်လၢအံၤ ပှၤဖျၢၣ်နုာ်ထီၣ်ပြသးသ့ၣ်သ့ၣ်တဖၣ်နီၤ အိးထီၣ်နုာ်ထီၣ်ပြသးမး မၤဟူသ့ၣ်သ့ၣ်ဘၣ်မွဲအံၤ ဒါဝဲဒၣ်ရသကနီၤ အိးထီၣ်အီလီၤလၢန့ၣ်ယိၤ အမံသး ဖျဲးဖျီနီၤ သံယါဝဲဒၣ်လၢဘျီနီၤတၢ် အီစၢ်ဝဲဒၣ်စံ ရသကအံၤဘၣ်နီၣ်လဲၣ်လီၤဝဲဒၣ် မ့ၢ်နသ့ဂဲၤကၠိမ့ၢ်လီၤဝဲဒၣ် မ့ၢ်ဆခွၢ်ဂဲၤကၠိ ထီၣ်နီၤလၢဘျီနီၤ သီလၢဆခွၢ်ဂဲၤကၠိဖဲနီၤ ဖျၢၣ်အီစၢ်ဘၣ်အီစၢ်ထဲအဘၢလံနီၤလီၤ. ဆိကမိၣ်ယဘၣ်နီတမံၤလဲၣ် ပှၤဆမခဲမးဘၣ် ထီၣ်ပခဲအီၤဆခွၢ် ဆအီဆအီလီၤမး ဘၣ်ဝဲဒၣ်လၢန့ၣ်နီၤ ဘၣ်လၢဖျၢၣ်သ့လၢဂၤစံ ဖျၢၣ်နီၤ သ့ဝဲဒၣ် သ့သူလီၤန့ၣ် သ့ဆိသ့နိမး ထိနီလဘျီနီ ဖျၢၣ်လံ ထီခၢဘၢဝဲဒၣ်ဒီးလၢ ပှၤခူဆသ့လီၤဒၣ်နီယါ ထီခၢဘၢဝဲဒၣ်အဂီၢ်နီ ရၣ်သကါနီ အဒါဘၣ်ဝဲဒၣ် သ့ယါဘၣ်ဝဲဒၣ် ဖျၢၣ်လံ ထီခၢဘၢ ဟမနုၤသ့လၢသွါခူနီ ဟမနုၤနီ မ့ၢ်အယီၡၢ်သ့လၢကမ့ၢ် မ့ၢ်သ့အီၤတၢ် မ့ၢ်လီၤသဲး မ့ၢ်အယါဒၣ်မ့ၢ် သ့လၢန့ၣ်လီၤ. ဒဲးသ့အီၤတၢ်လၢသ့ဆိသ့နိ သ့ဒဲးသွံ သ့ဒဲးသူမီၤ ထိနီလဘျီနီ အခုနီထီဝဲဒၣ်ဖီနီ အဝဲမ့ၢ်လံထီလၢသွါခူဂီၢ် အဝဲမ့ၢ်လံ မၤန့ၢ်ဝဲဒၣ် စဖဲစယါလပၢ်နီလီၤ ဟမနုၤယါနီန့ၣ် ထိနီလဘျီဘၣ်ဝဲဒၣ်လၢ မုၢ်မ့ၢ်ဃဲလီၤနီ ဘ့ၣ်သိးဆခွါမအီဘၣ်စဖဲစယါသိးနီ လံထီဃဲယလၢ ကူၣ်သွါနဲၣ်ဝဲလီၤနီလီၤ. ယူၤဝဲဒၣ်ဆနၢ်ဃံနဲၣ်ဃိနီ ဘၣ်ဒီးဆလၢယါခါသ့ၣ် ကူၣ်သွါသ့ၣ်သ့ၣ် ဟမနုၤသ့ၣ်နီ အီအ့ ယူၤယဲၢ်ထၢၣ်လီၤန့ၣ် သံဒူဝါဒူအီအါမးလီၤ. ဟမနုၤသ့ၣ် မဒါဘၣ်ဝဲဒၣ် မဒါကၠိၣ်သ့ၣ်အီအ့ မ့ၢ်လၢနီနခၢဖျၢၣ်ဖၢၣ်သ့ၣ်န့ၣ် ထိနီဆူထီဝဲဒၣ်ဒ် ပီတုာ်ဂီၢ်နီ လံဝဲဒၣ်လီၤ. လံ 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 ထိထီလၢ ကူၣ်သွါခူနီ ယူၤအီၤဝဲဒၣ်ဖျၢၣ်ဘံနီတၢ် ဖျၢၣ်ဘံနီအီဝဲဒၣ်သီသီလီၤမး ဖျၢၣ်ဘံနီအီဝဲဒၣ်သီသီနီ ခီလီၤဝဲဒၣ်ဖျၢၣ်ဘံနီ ထိလၢဖျၢၣ်မုၢ်ဆၣ်ဖျိလဘျီနီ ထံဂီၢ်နီ ကိးန့ၢ်ဝဲဒၣ် အကံထၣ်အယါသ့ၣ်သ့ၣ်တဖၣ်နီလီၤ. ကိးန့ၢ်ဝဲဒၣ်ကံထၣ်အယါ ကိးန့ၢ်ဝဲဒၣ်သးနါစၢ်အယါသ့ၣ်သ့ၣ်တဖၣ်နီ ဂီၤဂီၤနီတၢ် ဒီးဝဲဒၣ်ဒီးလၢ နဲၣ်ဃံဖၢၣ်နီ အဂဲၤထဲဝဲဒၣ်လီၤ. ဂဲၤထဲ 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 ထိဝဲဒၣ်လၢ နိၣ်ထီၣ်ပြၣ်သးလဘျီနီတၢ် ရၣ်သကါနီ အဒိၣ်အီဖီၣ်ဝဲဒၣ်လၢ ယါလၢယါဝဲအီဖီၣ်စဖဲစယါသိးစ့ၢ်လီၤ. မဲာ်ချီယါပနၢ်ယါအီဖီၣ်ဝဲဒၣ် ဘ့ၣ်နီသိးစ့ၢ်လီၤ. ဒဲးထံလၢဆမီဆဂဲ အီဖီၣ်ဝဲဒၣ်ဂီၢ်နီတၢ် ပှၤဘၣ်ဝဲဒၣ်လၢ ကဲဂၤလီၤ. ဆခွါမအီ မံၤ အခါနီတၢ် ရၣ်သကါနီ ဒီးဝဲဒၣ် စဖဲစယါနီ ဖျၢၣ်မနုၤယါနီယါ လၢ ထွံၣ်ဖၢၣ်နီ ပာ်ဝဲဒၣ်လမၢလမၢ ဒဲးဆဒိၣ်ဆလါသ့ၣ် ဂံၢ်ဂံၢ်ဘါဘါနီတၢ် ပှၤလၢမနုၤအါအါကျါနီ လံထီဝဲဒၣ်လီၤ. ပှၤဆခွါနီ အီခိၣ် အီဝဲဒၣ် မံၤလၢကယၤဘိ ထိနီလဘျီနီ လံထီပခဲဝဲဒၣ်လၢမနုၤအါအါကျါအဂီၢ်နီတၢ် ပှၤ ရၣ်သကါနီ အီထဲဝဲဒၣ်ထိ ဆခွါခီထဲနီလီၤ. ယူၤဝဲဒၣ်ဆခွါမ့ၢ်နီ ပှၤဖီၣ်ဘၢလၢဘၢ ဖီၣ်ဘၢလၢဘၢလီၤ. မ့ၢ်ဆခွါအီဆယါလၢခါယကဲဘုဒုနီ မ့ၢ်မအီသၢအီသးပသံလဲၣ်. ပှၤဆခွါနီ ယူၤထံအဟဲလီၤ. ထိနီလဘျီနီတၢ် ဆခွါနီ ဘျၢအသၢနီ အီယူၤထီဝဲဒၣ်ဖီနီ ဒဲးအီနီ ယါသကါနီ ရၣ်သကါနီ အဝဲယူၤဝဲဒၣ်မၢဘၢ ဒဲးဆခွါအီဂီၢ်နီ ဆခွါနီ သံယါဘၣ်ဝဲဒၣ် သၢအရယီၤသးနီလီၤ. ဆဖဲဆယါဝဲယိာ်နီ မ့ၢ်သၢဝဲယိာ်နီ မ့ၢ်သၢနီလဲၣ်နီ ဆခွါနီ အသံယါဝဲဒၣ်လီၤမး လၢယါခါဝဲအီဝဲဒၣ်ဆဖဲဆယါနီ ဆဖဲဆယါသ့ၣ်သ့ၣ်တဖၣ်နီ အယီၤသးဘၣ်ဒိၣ်သးဒဲးအယိာ်နီမ့ၢ် ထိနီလဘျီနီ ဒဲးအဝဲအီလီၤဂီၢ်နီ ပှၤအထီ လၢထီနီပှၤ ဂဲၤမလိာ်သဲး ထီထီၣ်ဆၢမးသးလီၤ အူယၤလၢအူယၤနီန့ၣ် ထီထီၣ်ဆၢသးမးသးလီၤ လၢထံဂီၢ်နီတၢ် ဆလၢဆခွါသ့ၣ်အီဒဲး အသ့ၣ် ဆံညါသးစ့ၢ် ထံဂီၢ်နီ ထူဖျဲးအထွံၣ်ဒဲးနီ ထူဖျဲးအထွံၣ်နီ အလိၣ်ထီယါသကါဘီနီ ယါသကါအံၤလီၤဝဲဒၣ် အယိာ်နီ နအီထီၣ် လၢဟမနုၤအီထီၣ်သ့ၣ်သ့ၣ်တဖၣ်နီ ကဲဝဲလီၤဝဲဒၣ် ကဲလီၤဝဲဒၣ် ထိနီဟမနုၤသ့ၣ်သ့ၣ်တဖၣ်နီ တမံၤသံသးလၢကယၤဘိ မ့ၢ်ဆခွါဒုးမ့ၢ်ဟအီဂံၢ်ဂံၢ်ဘါဘါလီၤ အီမ့ၢ်လၢဟကဲနီ ထံဂီၢ်နီ ကဲလီၤဝဲဒၣ် ဟမနုၤသ့ၣ်သ့ၣ်တဖၣ် ကဲထီၣ်ဘၣ်ဝဲဒၣ်လၢဆချၢလီၤကျံၤလီၤဆဲးလၢဘျီနီတၢ် ဆခွါနီ ကိးအီစၢ်ဝဲဒၣ် ရၣ်သကါနီလီၤ. အီစၢ်ထီၣ်ဝဲဒၣ် ရၣ်သကါအံၤလီၤ ယိာ်နီ နကဲမံၤဖၢၣ်စၢ် လၢအနံၤလၢအလါယါ သၢဝဲယိာ်မ့ၢ်သၢနီလဲၣ်လီၤဝဲဒၣ် နအီဖီၣ်သၢယိာ်မ့ၢ်သၢနီလဲၣ် ပှၤကစၢ်ခွါလီၤဝဲဒၣ် ယအီဖီၣ်သၢယိာ်နီမ့ၢ် သၢဆဖဲဆယါလီၤယါလီၤဝဲဒၣ် ရၣ်သကါလီၤဝဲဒၣ် နအီလီၤယလၢခံလီၤ နအီလီၤယ ယနၢ်ဖးထွဲနဒါလီၤယါလီၤ အီလီၤနမ့ၢ်ဝဲ ကစၢ်ခွါမ့ၢ်ဝဲဒၣ် ဆဖဲဆယါဘ့ၣ်မ့ၢ်အူသိးနီ ကဲဧါ ဆခွါနီလီၤဝဲဒၣ် လီၤယအံၤတီၢ် အယိာ်ဖျိးအီနီတဂၤ နအီဒံးယန့ၢ်ဂၤလီၤ နလီၤယအံၤတီၢ်လီၤဝဲဒၣ် အနီလီၤဝဲဒၣ်တီၢ်တီၢ်လီၤ ကစၢ်ခွါလီၤဝဲဒၣ် ယမလီၤသုနၢ်ဒၣ်လီၤလၢ အယိာ်နီၤ ဖျၢၣ်မၢဂၢကလီၤအဃိ အယိာ်နီၤ မၢဝဲဒၣ် ဆဲးဖးဆဲးယၤနီၤ မၢဟမနၢၤယၤမး ဒဲးဆခွါနီၤ ဂၢထီၣ်ဝဲဒၣ် ဟမနၢၤယၤအဃိနီၤတၢ် ဆဲးယၤဝဲယမး ယကၠဲးအီၤလီၤ လီၤဝဲဒၣ် ဆဲးယၤဝဲယမး ယကၠဲးအီၤ အယိာ်နီၤ ရၣ်တဂၤ ဆဲးဖးဆဲးမး ဆဲးပလၢဘ့ၣ်သုနီၤ ဖျၢၣ်ဂၢဘၣ်လၢနီၤဂၤလၢဟ့လီၤဝဲဒၣ် နၢဒံးယနံၣ်ဂၤသ့ယၤကဲလီၤ အယိာ်နီၤ စးထီၣ်နံၤမုၢ်လၢနံၤယိာ်နီၤ နမဘၣ်အီဖီၣ်ဖဲ ကန့ၢ်ဟမနၢၤယၤဘၢဘၢလီၤ ထိၣ်ယၤဆီယၤ ချီယၤ ပနၢ်ယၤ ယအီလၢအ့ ယမအီဟမနၢၤယၤဘၢဘၢလီၤ ထိၣ်နီၤ ရၣ်တကါနီၤ အဂၢထီၣ်ဘၣ်ဝဲဒၣ်ဆခွါအလုၢ် ဘ့ၣ်နီၣ်သုနီၤ အမ့ၢ်သးကွၢ်ထီၣ်မးလီၤ ကစၢ်ခွါလီၤဝဲဒၣ် ဟမနၢၤယၤဘၢဘၢလီၤ ကဲဘၣ် ဟမနၢၤယၤ မအီဟုအဟီလဲၣ်လီၤဝဲဒၣ် အအီယၤဘၣ် အယိာ်ယမသီလီၤဆဲးချါ လၢနအဂီၢ်ဘ့ၣ်သုမယီသုနီၤ ဟမနၢၤအီလၢထီဖၢၣ်သဲးသ့လဖးနီၤ မဘၣ်ထီၣ်ထီၣ်မးသ့ဂီၢ် အီဖီၣ်ဖဲနီၤ ထဲလီၤဝဲဒၣ် အယိာ်နီၤ ထဲကိးန့ၣ် ဟမနၢၤသဲးသ့လဖးနီၤ ပှၤဖျၢၣ်မနၢၤသဲး အဂဲထဲကၢၢ်နီၤတၢ် ဆခွါနီၤ သီလီၤဆဲးသီလီၤ အယိာ်လီၤဝဲဒၣ် ဘၣ်ဆၣ်လၢနံၤမုၢ်ယိာ်နီၤ ယၤတကါယိာ်နီၤ ယမတၤထီၣ်လၢမုၢ်ဒူ ဟမနၢၤလၢအဒူထီၣ်လၢဂၤလီၤ လီၤဝဲဒၣ် ယၤတကါအ့ၣ်လီၤအ့ၣ်သီကဲပူၤဒုနီၤ ခီဖးန့ၣ် အ့ၣ်ခီဖးလၢဂၤကဲပူၤဒု လၢရၣ်တကါ မမၤဘၣ်သးနီတမံၤဒီး မၤဝဲဒၣ် ယဖံးလီၤဆဲးပျဲတီၤလီၤ လီၤဝဲဒၣ် ထဲကီးနီၤတၢ် ရၣ်တကါနီၤ လၢအဝဲမဘၣ်မၤသ့ဟမနၢၤသ့ အသုသးဟၢလၢအ့ၣ် မလိၣ်သဲးဒဲးဆခွါအဂီၢ်နီၤ အဝဲသးမဲာ်ဒၣ်ဆခွါဒူဒူလ့လ့နီၤယၤ ထိၣ်နီၤလၢဘျီနီၤ စးထီၣ်နံၤမုၢ်လၢနံၤနီၤ လၢထီဖၢၣ်အီဝဲဒၣ်ဟမနၢၤသဲးသ့လဖးနီၤ အသ့လံာ်ထီၣ်ထီၣ်ဝဲဒၣ်လီၤ လံာ်ထီၣ်ထီၣ်ဝဲဒၣ်အဃိနီၤ ဟမနၢၤဝဲနီၤ မလိၣ်သဲးဘၣ်မၤသ့အလီၤ အီကံဒိၣ်ထီၣ်တဝီကဲပူၤဒုနီၤ လီမ့ၢ်ဟၢဘျီဂီၤခိၣ် ထဲကီးနီၤတၢ် ပှၤလံာ်ထီၣ်ဝဲဒၣ်လၢကိၣ်သွါနီၤ လၢဆဲးမမၤသ့ဆဲးဆးနီၤ လီၤထီၣ်ဝဲဒၣ်စ့ၢ် အယိာ်နီၤ လီၤဝဲဒၣ် ရၣ်တကါအံၤလီၤ အယိာ်ယဝဲဒၣ်လၢဂၤ ယမဘၣ်မၤသ့မနၢၤယၤ လီၤဝဲဒၣ် ကဲအီၤလီၤဝဲဒၣ် နဘၣ်မၤသ့အီၤ အယိာ်နီၤ နသ့ကဲထီၣ်စၢၢ်ထၢလၢသွါခိဂီၤယၤ အီယဲအတၢ်လီၤလီၤ နသ့ထဲတၢ်လီၤဆဲး လီၤကျံးလီၤဆဲးနီၤ ပှၤဖျၢၣ်လဲၤလပာ်လီၤစ့ၢ် မွဲသ့လဲၣ်လီၤဝဲဒၣ် ရၣ်တကါ ကလးလၢဝံၤခါနီၤ ဟမၤသ့အဖျၢၣ်သဲး ဟကိးအီၤအမီၢ် ဟကိးအီၤအမီၢ် ဘၣ်ဆၣ်အမီၢ်ဆဲးသီသဲးဂီၤမး ဟမဘၣ်ထဲဒုး ဟမၤသ့အဖျၢၣ်သဲးဂီၤမး ဟမဘၣ်ထဲလီၤ လီၤဝဲဒၣ် အယိာ်အခါယိာ်နီၤ နမၤသ့မၤလဲသးဘ့ၣ်နီၣ်သုအ့ကၢလီၤ ပှၤယၤတကါနီၤ လီၤထီၣ်ဝဲစ့ၢ် လၢမုၢ်ဂၤတဂၤနီၤ ဆခွါနီၤ လီၤထီၣ်စ့ၢ်ပသ့လဲၣ်လီၤ ဆခွါနီၤ လီၤဝဲဒၣ် ဘ့ၣ်သုယဆဲးသီအီၤသု ယမဘၣ်သီလီၤလီၤလီၤ နသ့ခီဖးဘၢကဲပူၤဒုနီၤ ဆခွါနီၤ ဆဲးသီအီၤပသ့လဲၣ်လီၤ ဘ့ၣ်ယမၤသးနသ့နီၤ ယမၤလီၤယၤ နသ့မခီဖးယချါယၤ လီၤဝဲဒၣ် နသ့မဆိနီၤယချါယၤ ပှၤဖျၢၣ်သဲးသ့ပၢ် လီၤလၢဘၢဂၤ အဒိမုၢ်သဲးသ့ပၢ် လၢထံခီနီၤတၢ် သးယဲန့ၣ်အသ့ ဘၣ်ဆၣ်လၢ မပီၢ်ဝဲဒၣ်အမီၢ်လၢအီၣ်သဲးသ့လဖးနီၤ ထဲဝဲဒၣ်လီၤဒဲး ဆမၤသ့ဆဲးဆးသဲးနီၤန့ၣ် လၢဟမနၢၤထီၣ်ဆးလၢဂၤနီၤ အိးထီၣ်ထဲဝဲဒၣ်ထီၣ်ကိၣ်သွါလီၤ ဆဲးပျခၢဝဲအဖုစစဲယၤမး ထိၣ်နီၤလၢဘျီနီၤတၢ် ယၤတကါနီၤ အလီၤထီၣ်ဝဲဒၣ်ပီၤ ကဲယိာ်နီၤ နမဘၣ်သ့လီၤလီၤ လၢဖီၣ်နလသ့ဒၣ်အခါယိာ်နီၤ မအီကဲဝဲတၢ်နီလဲၣ်လီၤဝဲဒၣ် မၤလီၤတၢ်ဆဲးချါအီစၢ် ထီၣ်ဆးနီၤ မဲာ်ဖျၢၣ်မၤယံၤလီၤ လီၤထီၣ်ဝဲဒၣ်ပီၤ နဘၣ်အီကၢ်ယဘ့ၣ်နီၣ်သု နဆမၤအီမၤဂီၤလၢအစဲးအီၤလီၤဝဲဒၣ် ပှၤထဘီနီၤစ့ၢ်နၤ ထီၣ်ဆးနီၤ ထံခီနီၤ ယၤတကါ ရၣ်တကါနီၤ ဖီထီၣ်ဝဲဒၣ်ဒဲး ဒီဖးထီၣ်နီၤ သွဲဝဲဒၣ်ခိၣ်ဘီ ဆွါ ထံခီနီၤ ကဲ သွဲဝဲဒၣ်ခိၣ်ဘီဂီၤနီၤ ကိးဝဲဒၣ်အယၤနီၤလီၤ ခံထးယၤ စုခိၣ်ယၤ သးနါစၢ်ယၤသဲး ကိးဝဲဒၣ်လကလက လကလကဂီၤနီၤတၢ် ကိးလဘျီ အီကန့ၣ်အဃိသဲး လဖးနီၤလၢ ထံခီနီၤ ခၢဘၢဝဲဒၣ်ထီၣ် အဖၢၣ်ဆဘီဝဲဒၣ်မူခိၣ်နီၤလီၤ ခၢဘၢဝဲဒၣ်ဂီၤနီၤ ထဲဝဲဒၣ်လီၤ ယၤတကါနီၤ ထဲဝဲဒၣ်လၢ မံၤဖုလီၤနီၤ ဒိၣ်အီသၢဖီနီၤ ဒိၣ်အီသၢနီၤ ဘၣ်ခါနီၤ ထီၣ်ပခဲထီၣ်ဝဲဒၣ်ဆခွါလီၤ ပှၤဆခွါအီဝဲမနုၤယၤနီၤ အိယၤ အိယၤနီၤ ဘၣ်ဆၣ်နီၤဒီးလၢ အီဝဲဒၣ်အနုၤထီၣ်ပြးသးအတြီပၢၤခီသဲးသ့လဖးနီၤ ဟမနုၤ အဖိလံၤသဲးသ့လဖးနီၤ မဘၣ်အဲၣ်ကွံာ်အဲၣ်ဆၢအလီၢ်နီၤ အဲၣ်ကွံာ်အဲၣ်ဆၢဝဲဒၣ်လၢ ဝဲမအီထဲဝဲဒၣ်ဟီန့ၣ် ထီၣ်နီၤလဘျီနီၤတၢ် ပှၤ အီၣ်ဝဲဒၣ်ဘ့ၣ်နီၣ်သိနီၤလီၤ, လၢနံၤလၢနံၤ လၢသီလၢသီ လၢဘဲလၢဘဲနီၤ, ဟဲမနံၤထီၣ်ဖၢဘၣ်လီၤဖီနၤ, အီၣ်ဝဲဒၣ်နီၤနၤ, မနံၤထီၣ်ဖၢလီၤလၢထံခီနီၤတၢ်, ယသကါနီၤ ဘၣ်ဝဲဒၣ်လၢကဲဂၤလီၤစ့ၢ်, ကဲဂၤလီၤပၢ်နီၤ ဆယၤနီၤလီၤလီၤ, ဆယၤလီၤနီၤ ဂဲၤထၢၣ် ပတဲယဆခွါလီၤနၤ, ကဆခွါလီၤဒၣ်, အယိာ်မမၤပတုၤလဲၣ်လီၤ, အဘၣ်နီၤလဲၣ်ဧိၤ, ထီၣ်ဖၢမနံၤလီၤယၤကဆခွါ, ယိာ်နီၤ ဘၣ်အီၣ်ကဲဂၤအဂီၢ်နီၤ လီၤအီၣ်ဝဲယၤလီၤ လီၤယဲဆူဘၣ်လဲၣ်လီၤ, န ဆမးနီၤ ဟဘၣ်မၤယဲဆူလီၤဒၣ်, အယိာ်နကဲလီၤလၢအခါမမၤပတုၤလဲၣ်, အယိာ် ဖိန့ၣ်အီၤ စံယၤနီၤမၢ, စံယၤလၢမၢ လၢဘီယိာ်လီၤ, အယိာ်လံအီၤချုးလၢဖၢသးနီၤ ဟဲမနံၤဂဲၤထၢၣ်ကဲဂၤလီၤ, အံၤအီထၢၣ်စံယၤကဲပူၤဒုးလီၤဒၣ်, မၤန့ၢ်ဖိန့ၣ်အဆမးနီၤ, ဖိန့ၣ်အဆမးအဂီၢ်နီၤ, ထီၣ်မၤသ့ယၤလီၤဒၣ်, အဂ့ၤဧါ ကဆခွါ, အယိာ်ယမလီၤနၤ ရၣ်သကါ, ဆလၢဆမးနီၤ နဘၣ်မၤအဆူ, အယိာ်နီၤ ယမလီၤနၤ အယိာ်လၢဘျီလီၤလီၤဒၣ်, လၢနီၢ်ဘျီနီၤ နဆဲးဘၣ်လီၤ. ပှၤရၣ်သကါနီၤ ယူၤဝဲဒၣ်ဆခွါမ့ၢ်နီၤ, ပှၤသးမဲာ်ဝဲဒၣ်စ့ၢ် ထီၣ်နီၤလၢဘျီနီၤတၢ်, ဖိန့ၣ်ထီၣ်ဝဲဒၣ်ဒ်စံယၤ လၢမၢတီလၢဘီနီၤတၢ် လံာ်ချုးလီၤဝဲဒၣ်လၢဖၢသးနၢ်နီၤ, ပှၤဆလၢကဲဂၤသ့ၣ်ဖျၢၣ်လံာ်ထီၣ်လၢခံလၢဃီသ့ၣ်ဖျၢၣ် ကဲထၢၣ်အီစံလီၤက, ရၣ်သကါနီၤ အီခိၣ်ယူၤဝဲဒၣ်ဟဲလီၤ, အီခိၣ်ယူၤဝဲဒၣ်ဟဲနီၤ, လၢမနံၤကဲထၢၣ်နီၤ ဒါဝဲဒၣ် ဆလၢဘီနီၤယၤ, ဒါဆလၢဘီနီၤ လံာ်အီထၢဝဲဒၣ်, လံာ်အီထၢပီၢ်ယၤ စံယၤထၢမၢဒၣ်တခီနီၤ ဒီးရၣ်သကါနီၤ ရၣ်သကါနီၤ နဲဖျိသးလီၤ, ဟ့ လီၤဝဲဒၣ် နအီကူစံယၤလီၤ, ပှၤအီကူဝဲ ယဒါထၢလီၤ, နအီကူစံလီၤဝဲဒၣ်, နယိာ်မဘၣ်ထၢၣ် သီနဒဲးလၢ ဆခွါအလီၢ်ဒါလီၤ တခီနီၤ, ဘၣ်ထၢၣ်လီၤပလၢဆခွါလီၤ, နအီကူစံလီၤဝဲဒၣ်, စံယၤလၢမၢယိာ်, မ့ၢ် မလီၤပသဲကဲပူၤဒုးနီၤ စံယၤလၢမၢသ့ၣ်ယိာ်လီၤအီဝဲမး, အီလၢနုာ်ထီၣ်ပြးသးလီၤ လီၤဝဲဒၣ် နအီကူစံနီၤမး လီၤဝဲဒၣ်, ထီၣ်နီၤသိလၢဘျီနီၤတၢ်, ရၣ်သကါနီၤ အဖိန့ၣ်ဝဲဒၣ်ဖျၢၣ်ဆမးထီၣ်နီၤသိဂိၢ်နီၤတၢ်, ထီၣ်တ့ၢ်ထီၣ်ဝဲဒၣ်လၢ ဟဒူမုၣ် အမီၢ်ဖးဒူနီၤလီၤ, ထီၣ်နီၤလၢဘျီနီၤ, ဟဒူမုၣ်သ့ၣ်သ့ၣ်ဘၣ်မၤဝဲဒၣ်လၢဘၣ်သီဆၢမီၢ်လီၤ, သီဆၢမီၢ်ဂိၢ်နီၤ, ဘ့ၣ်သိးမၤဝဲဒၣ်လၢယါသိးလီၤ, မၤသ့, ဖျၢၣ်မၤသ့ဂိၢ်နၤနီၤ ဖျၢၣ်ဘၣ်ကဲထၢၣ်လီၤ, နီၤမၤသ့ဒၣ်ဝဲလီၤမး, မၤသ့ယၤဝဲဒၣ်အဂိၢ်နီၤ ကဲထၢၣ်ထၢၣ်ဝဲဒၣ်လၢ ဆခွါအီၤနီၤ အီဖိဖံဝဲဒၣ်ဆခွါနီၤလီၤ, ဆခွါနီၤ ပှၤနၢၤထၢၣ်ယိာ်တဲာ်ဒူမးလီၤ, ယရၣ်သကါ ဖျၢၣ်သံယါနီၢ်ဂၤအံၤ အသ့ဆၢအဂၤအံၤနီၤ, သံယါဝဲဒၣ်ဆခွါဒီး ရၣ်သကါန့ၣ်ဂၤလီၤ. ထီၣ်နီၤလၢဘျီနီၤ ဟဲမနံၤသ့ၣ် လၢဒၢးခူဒၢးတဝီဖၢၣ်သ့ၣ်နီၤ ဃံဃံဃါဃါဒူမးလီၤ. လီၤဝဲဒၣ်မဲာ်ဆခွါသ့ၣ်ယိာ်လီၤ. ဟဲမနံၤ လံာ်အီထၢၣ်အစံသးလီၤ, လီၤဝဲဒၣ်ဒဲးအီကူ အယိာ်အမီၢ်ကဲဖျိထီၣ်ယိာ်နီၤ, စံအကဆါသ့ၣ်မဲာ်အီလဲၣ်လီၤဝဲဒၣ်, စံအကဆါသ့ၣ်အီဝဲ, မၤန့ၢ်အမီၢ်, အံၤဂိၢ်နီၤ ဖျၢၣ်ကဲတ့ၢ်အမီၢ်သ့ၣ်အီဝဲ, မၤန့ၢ်အမီၢ်မၤသ့အဖျၢၣ် ဘ့ၣ်နီၢ်သူလီၤ ကဲပူၤဒုးနီၤ, ဘၣ်အံၤယိာ်နီၤ, အံၤဂိၢ်နီၤ ဆပုစၢ်လၢဂၤနီၤ မဲာ်အလံာ်ထီၣ်လၢဆဲးဖၢၣ်, ကဲထၢၣ်သးလီၤ ဒါဝဲဒၣ်စံနီၤ, ဆလပၢ်ယိာ်နီၤဒီး အကၠီဖျိသ့ၣ်နီၤ ဘၣ်သးနီၤကၠီအံၤ ဟဲမနံၤသ့ၣ်သ့ၣ်လၢဖးနီၤ ဃံဃံဃါဃါဒူမးလီၤ, ယိာ်နီၤဒါစံ လီၤထံးလၢဖၢၣ်သးလၢဘီကဲပူၤဒုး အီထၢၣ်ဘၣ်လၢနီၢ်ဂၤလၢခံ, ဒၢးပူၤတဝီပူၤသ့ၣ်နီၤ အလီၤကျၢၤလီၤချီဂၤမး, ထီၣ်နီၤယါသကါနီၤ လံာ်ချုးဝဲဒၣ်စံလၢနံၤနံၤဒီး ဖျၢၣ်အီထၢၣ်နီၢ်ဂၤအံၤကဲပူၤဒုးနီၤ, နီၤ န့ၢ်ဝဲဒၣ်ဟဲမနံၤလၢအ့မး, န့ၢ်ဝဲဒၣ်မနံၤလၢနီၤ ထၢၣ်ဝဲဒၣ်ဆခွါလီၤ, ပှၤကဆါခွါလီၤဝဲဒၣ် ဟဲန့ၢ်မနံၤလၢအ့လီၤဝဲဒၣ် ယိာ်နီၤဆယါယိာ်မးလီၤလီၤမး မမၤပသံလဲၣ်လီၤဝဲဒၣ်, အံၤမ့ၢ်ဘ့ၣ်နီၢ်သူနီၤ ဟဲမနံၤကၠဲထံကၠဲထီဖၢၣ်သးကမုာ်နၤနီၤ, အံၤဒါကဲပူၤဒုးနီၤ မၤသ့ယဲအိၣ်လီၤ လီၤဝဲဒၣ် ကိးန့ၢ်အယါနီၤ, ကဲထၢၣ်အီဖိအီၤလီၤဝဲဒၣ်, အီပှၤဝဲမၤအီသးဆဖးဆယါနီၤ ဒူမးလီၤ. အဘၣ်နီၤလၢအဝဲကွဲးန့ၢ်ဒီးဆဖးဆယါနီၤ ကလးလၢယါလၢကၠါနီၤ အဝဲကဲအဖလုၢ်မး, ဘၣ်ဆၣ်လၢ ဘျဲၣ်မၤဒါထါနီၤ ထီၣ်နီၤလၢဘျီနီၤတၢ်, ဘၣ်ဆၣ်နီၤဒီးလၢ ရၣ်သကါဝဲဒၣ်လၢဂၤနီၤ ဘ့ၣ်သိးဆခွါဆသွီအီၤသိးနီၤ အဝဲမၤဝဲဒၣ်လီၤ, ဘ့ၣ်သိးမဘ့ၣ်သိးနီၤ အဝဲမၤဝဲဒၣ်လီၤ, ပှၤလၢနံၤလၢနံၤ လၢသီလၢသီနီၤတၢ်, ပှၤမနံၤနီၤ လီၤမၢ် လီၤမၢ် လီၤမၢ်နီၤ, ပှၤဖျၢၣ်ဒၢးဖူတဝီဖူသ့ၣ်သ့ၣ်လၢဖးနီၤ အသ့ၣ် ထးထးအသ့ၣ်ဖးလီၤမၢ်ယါ, ထးထးအသ့ၣ်နီၤလီၤမၢ်ယါ, ထးထးအသ့ၣ်မိၢ်သ့ၣ်လီၤမၢ်ယါ ကဲပူၤဒုးနီၤ, ဖျၢၣ်သ့ၣ်နီၤ တမံသးဖျၢၣ်လီၤအီၤဃုဖီနၤ မနံၤလီၤမၢ်သ့ၣ်သ့ၣ်လၢဖးနီၤ, အဂၤကၠီအီနီၤ ဖျၢၣ်အီၤဃုနီၤ ဖျၢၣ်ဒါဝဲဒၣ်ယါ ဖျၢၣ်ဒါဝဲဒၣ်နီၤ, အသ့ၣ်သ့ၣ်ခါနီၤတၢ် အသ့ၣ်ကံထၢၣ်ယါသ့ၣ်သ့ၣ်ဘၣ်အီလၢအံၤ, အံၤဂိၢ်ဒီးအသ့ၣ် ဘၣ်ဆၣ်အသးနါရှၢၣ်ယၤသ့ၣ်သ့ၣ်ဘၣ် အိၣ်လၢအံၤနီၤ ဖျၢၣ်ဒါဝဲဒၣ်တဂၤနီၤတၢ် ဟးဒၢးထူတဝီခူယိာ်နီၤ ဖျၢၣ်အီမနုၤယၤနီၤ အိၣ်နီၤမးယၤ လီၤဝဲဒၣ် ထံကီၢ်နီၤ ကိးကီၢ်ထီၣ်သး ဒၢးဖူတဝီပူၤသ့ၣ်နီၤ လံၣ်ထီၣ်လၢအခွါအိၣ်လီၤ ပှၤကစၢ်ခွါ လီၤဝဲဒၣ် အယိာ်နီၤ ထီၣ်ဟးဒၢးထီၣ်ယိာ်နီၤ ဖျၢၣ်အီမနုၤယၤနီၤ မ့ၢ်အိၣ်ကစၢ်ခွါ နမ့ၢ်ဘၣ်ဘ့ၣ်သိး မလီၤဘၣ်လီၤဘၢသိးနီၤ နမ့ၢ်ဘၣ်လံၣ် ဒီးနမ့ၢ်ဘၣ်လံၣ် မၤလီၤဘၣ်လီၤဘၢလီၤ ကစၢ်ခွါ ပှၤကစၢ်ခွါနီၤ အဝဲ လီၤထီၣ်ဝဲဒၣ်ပသ့အကဲပဒု ဟမနုၤ အိၣ်ဘ့ၣ်နီၣ်သိးကဲ ယမၤဘၣ်ဒ်လဲၣ် နသ့ၣ်ကဲလီၤဒီး ယမၤဘၣ်အံၤ လီၤဝဲဒၣ်ကစၢ်ခွါနီၤ လီၤထီၣ်ကဲဘ့ၣ်နီၣ်သိးမး ထီၣ်နီၤလဘျီနီၤတၢ် ပှၤဖျၢၣ်ကမျၢၢ်သ့ၣ်သ့ၣ်တဖၣ်နီၤ ထီၣ်လီၤထီၣ်ဝဲဒၣ်ကစၢ်ခွါနီၤ ကစၢ်ခွါလၢမၤဖံးသ့နီၣ်မဲာ်နီၤတၢ် အိၣ်ခိးဝဲဒၣ် ဒၢးခူတဝီခူ သီၣ်ဖးဒူအိၣ်လဂၤ သီၣ်ဖးဒူနီၤ အမဲာ်မုာ်ဝဲဒၣ် သီၣ်ဖးဒူနီၤ အမဲာ်မုာ်ဝဲဒၣ် ကလါဟါထံမး ထီၣ်နီၤသ့ၣ်လံၣ်ဝဲဒၣ်လၢ သီၣ်ခူဖးဒူ ကလါဟါထံအိၣ်အဂီၢ်နီၤ ထီၣ်လီၤထီၣ်ဝဲဒၣ် သီၣ်ခူဖးဒူနီၤလီၤ ပှၤသီၣ်ခူဖးဒူဧၢ လီၤဝဲဒၣ် ဟထံကီၢ်ဒၢးထီၣ်ယိာ် လီၤဝဲဒၣ် ဖျၢၣ်အီမနုၤယၤအိၣ်မး ဘ့ၣ်သိးဟမဒါ ဘ့ၣ်သိးမၤဖျီထီၣ်သိးနီၤ နမၤဘူၣ်မၤဆၢလၢဟနီၤထံ ဟလံၣ်ထီၣ်လၢကစၢ်ခွါအိၣ် ကစၢ်ခွါမၤဘူၣ်မၤဆၢဟၢအံၤ လီၤဝဲဒၣ် ကလါဟါထံနီၤ အလီၤထီၣ်ဝဲဒၣ်စ့ၢ် ယၤ အယိာ်နီၤ ယမၤအိၣ်ခိးယူၤဆွ့ၣ်နီၣ်နွဲၣ် လီၤဝဲဒၣ် ထီၣ်နီၤလဘျီနီၤတၢ် ကလါဟါထံနီၤ ကိးထီၣ်သးဒီးအသံသီၣ်သ့ၣ်နီၤ အသံမၤဝဲဒၣ်ဒ် အသံဆကီဆယီနီၤလီၤ ဘၣ်ဝဲဒၣ်လၢနံၣ်မုၢ်နီၤတၢ် ဖုသးစၢ်အိၣ်လဂၤ အနီၤ ဂဲၤထဲးမၤသးဘ့ၣ်သိး ဂဲၤထဲးဝဲဒၣ်လၢဃံလၢဃီနီၤတၢ် ဟမနုၤအိၣ်လၢသၢခံလဂၤနီၤ ဖုအီၤလၢအအိၣ်နီၤတၢ် ကိးဝဲဒၣ်ခိၣ်ဘီသွးလီၤ ကိးဝဲဒၣ်ခိၣ်ဘီသွးနီၤ ဖိနံၤဝဲဒၣ်အယၤနီၤယၤ ဒီးဖိနံၤဖျၢၣ်ယၤအိၣ်နီၤ ဒီးကလါဟါထံ အဘၣ်ဆၣ်နီၤဒီးလၢအသံသီၣ်သ့ၣ်သ့ၣ်တဖၣ်နီၤ ဖျီလၢဒ်ကီးနီၤ ပှၤဆဖိငါကၠွနီၤ ဆကီဆယၤလဂၤနီၤ ထံကီၢ်န့ၣ်ဒီးဆဖိငါအိၣ်နီၤ ဆဂဲၤထဲးဆိလၢကလါဟါထံအိၣ်နီၤ ကလါဟါထံသီၣ်ဖးဒူအိၣ်နီၤ ကလါဟါထံသီၣ်ဖးဒူယိာ်ဒ်ကီးနီၤ ဘၣ်လၢဆခွါမံဖီဆၣ် ရသကါလီၤ လီၤထီၣ်ဝဲဒၣ်ရသကါလီၤဝဲဒၣ် နဖိဆပၢ်ဆမါယိာ် မ့ၢ်နဖိစံၣ်ဂီၤဧါ ဘ့ၣ်နမနံၤစံၣ်သိးနဖိဧါ လီၤဝဲဒၣ် မ့ၢ်နဖိနမၢနအဂီၤလီၤ လီၤဝဲဒၣ် မ့ၢ်အံၤ လီၤဝဲဒၣ် အယိာ်နီၤ ယမလီၤနၤတီတီလီၤ သီၣ်ခူဖးဒူဧၢ ယဖိဆပၢ်ဆမါဖၠးယိာ် ဒီးယအဂီၤသိးယဖိမ့ၢ်အံၤ ဘ့ၣ်သိးယမနံၤစံၣ်အဂီၤသိးသ့ၣ် ယဖိမ့ၢ်အံၤ လီၤဝဲဒၣ် ယဖိဆပၢ်ဆမါယိာ် မ့ၢ်ဆခွါအဂီၤလီၤ လီၤဝဲဒၣ် ထံကီၢ်နီၤ ကလါဟါထံနီၤ အဃိဃိဒူအီၤမးလီၤ ဆခွါနီၤ အီမနုၤယၤ လီၤဝဲဒၣ် မ့ၢ်လီၤ လီၤဝဲဒၣ် ဆခွါနီၤ အီမနုၤယၤ လီၤဝဲဒၣ် ယဖိယိာ်မ့ၢ်ဆခွါအဂီၤလီၤယၤ ကလါဟါထံနီၤ လီၤထီၣ်စ့ၢ် အယိာ်နီၤ ယအီကၢ်နၤဒီးလၢဆခွါမ့ၢ်ယၤကဲပဒု နပတဲလီၤကၢ ဘ့ၣ်သိးမဘၢဧါ လီၤ အဘၢ လီၤဝဲဒၣ် အဘၢကဲပဒုနီၤ ကဲအဃိယမထီၣ်ကိးနၤလၢဆခွါအိၣ် နလီၤထီၣ်ဃီ လီၤဝဲဒၣ် အဂ့ၤယၤ ထံကီၢ်နီၤတၢ် ပှၤအိၣ်ဝဲဒၣ်လၢနၤ ထဲးစၢးထၢဝဲဒၣ် လၢနၤအိၣ်နီၤ လၢဆဖိကဲအီၤနီၤ ကလါဟါထံသီၣ်ခူဖးဒူနီၤ အလီၤထီၣ်သးဒီး ဒၢးခူတဝီခူခမျၢၢ်သ့ၣ်သ့ၣ်တဖၣ်နီၤလီၤ အယိာ်နီၤ လီၤဝဲဒၣ် ဆအီမနုၤယၤမ့ၢ်ဆခွါလီၤ လီၤ အယိာ်ဟမၤမၤပသ့လဲၣ် ဘ့ၣ်သိးနသ့သးအီသိးနသ့လီၤလီၤ လီၤဝဲဒၣ် ကလါဟါထံသီၣ်ခူဖးဒူဧၢ လီၤဝဲဒၣ် ဆခွါနီၤ လီၤထီၣ်အၢ လီၤဝဲဒၣ် အဲအီမနုၤယၤလၢခံ အဲအီမနုၤယၤကဲပဒုနီၤ အိၣ်က့ၤလၢနူၤထီၣ်ပြးသးဖၢလၢခံ လီၤဝဲဒၣ် တံၤကဲလၢ ဒၢးနံၤဒၢးဃိနီၤ လီၤဝဲဒၣ် ထံကီၢ်နီၤတၢ် အပှၤဂ့ၤယၤ နသ့သီသးအံၤအိၣ်ဘ့ၣ်နီၣ်သိးနီၤ ယမၤမၤဖံးဒၣ်ဝဲ ထံကီၢ်နီၤတၢ် ထဲးဝဲဒၣ်လၢထီၣ်ဖၢၣ်နီၤ ထီၣ်ထီၣ်ထဲးဝဲဒၣ် ရသကါနီၤ ကဲရသကါလီၤဝဲဒၣ် ထီၣ်ပျဲခဲ အယိာ်နီၤဒီးဖျၢၣ်ခမျၢၢ်သ့ၣ် အါအါလ့လ့လီၤ ထီၣ်ပျဲခဲလၢဆခွါအိၣ်လီၤဝဲဒၣ် ယမထီၣ်အီကၢ်ယဲလီၤဝဲဒၣ် ထီၣ်နီၤလဘျီနီၤတၢ် ရသကါနီၤ လံၣ်ထီၣ်ဝဲဒၣ်လီၤ လံၣ်ထီၣ် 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 ပှၤ ဆခွါနီၤ အိၣ်နူၤထီၣ်ပြးသးနီၤ ဂၢၢ်ဘၣ်ဝဲဒၣ်ဖျၢၣ်ဃံဃံဃါနီၤ ပှၤ ဆခွါနီၤ ယူၤအီၤလၢနူၤထီၣ်ပြးသးနီၤတၢ် ယူၤဝဲဒၣ်အရသကါနီၤ အဝဲကလါဟါထံ သီၣ်ခူဖးဒူနီၤ ဖီဝဲဒၣ်နီၤမး ဖီဝဲဒၣ်နီၤ ဆခွါနီၤ အိၣ်လၢအသးဘၢနီၤ ဘၣ်ဒီး ယဆၢဂၤသ့ၣ်သ့ၣ်ဘၣ် ပီၢ်လါယၤမး ပီၢ်လါယၤဘၣ်ဒီး ထံကီၢ်နီၤ ပှၤလၢနီၣ်ဘိသ့ၣ် အဆံညါသးနီၤ အဝဲအိၣ်ဂၢၢ်ဖၢၣ်လီၤမး သီသးနီၤ မ့ၢ်သးမလီၤယံၤသ့ၣ်သ့ၣ် အိၣ် ထံကီၢ်နီၤ ဂဲၤထီၣ် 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 ဂဲၤထီၣ်နီၤ တၢ်ထီၣ်လၢဆခွါအိၣ်နီၤ ကလါဟါထံနီၤ လီၤထီၣ်ဝဲဒၣ်ဆခွါလီၤ ကစၢ်ခွါ ယုၢ်နီၤ ယူနီၤ ယမၢအွန်ၸႃႇ ရၢတၵႃႇမႃး အယူရၢတၵႃႇ လီၤဝဲဒၣ် နၢ်ဖိ ဆၢပၢ်ဆၢမၢယူနီၤ မ့ၢ်ဖျၢၣ်ဂီၤလဲၣ် လီၤဝဲဒၣ် ပၢ်မ့ၢ်ဆၢခွါဂီၤလီၤ လီၤ ဆၢခွါမၢအွန်သးမနယါမႃး ကဲ ကစၢ်ဟွၣ် ယူနီၤ နကၢဒဲး နနၢ်တရွဲၣ်ထၢၣ်ယါ ဘ့သိး ရၢတၵႃႇလီၤယူနီၤ မ့ၢ်အမွဲယါ ကစၢ်ဟွၣ် ဆၢခွါနီၤ လီၤဝဲဒၣ် ပသံသိးလဲၣ် ကဲပုၢ်ဒု မွဲလီၤ လီၤဝဲဒၣ် ယဖျဲးယဘီ ယမနံၤ ရၢတၵႃႇ အကလၢာ်အီၤဝဲမၤဒၣ်အဝဲလီၤ ဒ့ဆမါအီၤနီၤလဲၣ် နသံဖီနီၤ လီၤဝဲဒၣ် အပှၤကစၢ်ဟွၣ် လီၤဝဲဒၣ် ပှၤဆၢခွါသ့ၣ်လီၤဆၢဘၢမးလီၤ ထံကီၢ်နီၤ ကစၢ်ဟွၣ် လီၤဝဲဒၣ် ဆၢလၢဟမနံၤမီမီ ကဲပုၢ်ဒု ဟအွန်သးယါဂံၢ်အ့ လီၤဝဲဒၣ် အွန်သးလၢဃံဘၣ်လဲၣ် လီၤဝဲဒၣ် ကစၢ်ဟွၣ်လီၤ အပှၤ ယလီၤအွန်ယအိၣ်က့ၤအ့ လီၤဝဲဒၣ် သးကူဖးဒိ ယလီၤအွန်ယအိၣ်က့ၤ လီၤဝဲဒၣ် လၢနသံမမၤဘၣ်သး ယလီၤမၤမၤနီၤ မၤယါ လီၤ ယလီၤအွန်မနံၤယါ ကဲပုၢ်ဒု ယအိၣ်က့ၤအ့ ပှၤကစၢ်ဟွၣ် လီၤဝဲဒၣ် နအ့လဒု ကဲပုၢ်ဒုနီၤ လၢနထံနခီၣ်အိၣ်ဝဲဒၣ် နနူထီၣ်ပြးသးအ့ဂုၤဒီးဒ့ နသရၣ်ပၢခီၣ် နစံနဆါ နမုၢ်မါ နသံနသီအ့ဂုၤဒီးဒ့ နကနီၣ်ကနၣ်ကဲမုၢ် နဖုနလံၤသ့ၣ်သ့ၣ် လီၤဆဲးသ့ၣ်သ့ၣ်တဖၣ် နမဘၣ်ခွဲးဆူၣ်လီၤ နအီမနံၤယါဒၣ် ကဲပုၢ်ဒုနီၤ ဆၢခွါနီၤ လီၤထီၣ်ဝဲဒၣ်ဖီနၤ ယသံလီၤ လီၤဝဲဒၣ် ယမၤအီမနံၤယါလီၤ ဘၣ်ဆၣ်ဒီးဒဲးလၢ နူထီၣ်ပြးသး သံအူသးအူ သရၣ်ပၢခီၣ်စံဆါ ဘၣ်ဆၣ်လၢနီၣ်ကနၣ်ကဲမုၢ် ဖုလံၤသ့ၣ်သ့ၣ်တဖၣ် ယလီၤကိးအ့ ယအီလဲၣ်ဒဲးမနံၤယါကဲလီၤ လီၤဝဲဒၣ် ပှၤကစၢ်ဟွၣ် ကလါဟးထံသးကူဖးဒိနီၤ အသၢသးဂံၢ်အီၣ်ဒူမးလီၤ ဘ့သိးဆၢခွါနီၤ လၢအစူၤလီၤအီ ဆၢဖဲဆၢမးနီၤ ဘ့သိးဆၢခွါလၢမၤဝဲဘၣ်လၢၤဘၣ်သိးနီၤ အဝဲနီၤ လီၤဝဲဒၣ်ဆၢခွါမး လီၤဝဲဒၣ်ဒဲး ပၢသးတကးအီလၢပီၢ်အံၤ ကစၢ်ဟွၣ် လီၤဝဲဒၣ် ကလါလၢဝံၤဒၣ်လၢ ပီလဲသမုဒ္ဒရာအဖၢၣ်နီၤ ယါဖးဒူအိၣ်ဝဲဒၣ်လၢၤဘဲ ကစၢ်ဟွၣ် အနန္ဒာ အမံၤအိၣ်ဝဲယါဖးဒူလၢၤဘဲနီၤ လၢလီၤပဝဲဝဲဒၣ်ထီၣ်သမုဒ္ဒရာအဖၢၣ်နီၤ အနဲအါလၢအါယါ ကစၢ်ဟွၣ် နီၤ အဒူအထီၣ်အီဖးဘၣ်လဲၣ် ကဲပုၢ်ဒုနီၤ ယူၤစနၤ 500 အထီၣ်အီဝဲဒၣ်ယါနီၤလီၤ မုၢ်ဆၣ်နီၤဒူမးမး ကစၢ်ဟွၣ်လီၤ အံၤနီၤ ယါလၢၤဘဲနီၤ ဘၣ်ဝဲဒၣ်လၢ 20,000 နီၤတၢ် နီၤ အဝဲ အီဝဲဒၣ်ယါဖူသ့ၣ်သ့ၣ်တဖၣ်နီၤဖီနီၤ အီဝဲဒၣ်ယါဖူသ့ၣ် ယါသ့ၣ်သ့ၣ်တဖၣ်လီၤ မၤလီၤဝဲဒၣ်လၢဆီနီၤ ယါသ့ၣ်သ့ၣ်တဖၣ်နီၤ ဂဲၤဘၣ်အီၤလၢအဂီၢ်နံၤဘၢလၢအ့မး ထိၣ်နီၤလၢဘျီနီၤ အနန္ဒာ ယါဖးဒူနီၤ အမၤဝဲဒၣ်ပသံသိးလဲၣ် ကဲပုၢ်ဒုနီၤ အဝဲလံာ်ဝဲဒၣ်ဒဲးလၢ အဝဲနီၤ လံာ်အီဃုဝဲဒၣ်ယါနီၤတၢ် ဘဲဘိၣ်ဝဲဒၣ် လဲလဖျၢၣ်နီၤ ဘဲဘိၣ်ဝဲဒၣ်လဲဖျၢၣ်နီၤတၢ် လဲလဖျၢၣ်နီၤ ဘဲဘိၣ်ဝဲဒၣ်လဲလဖျၢၣ်ဂီၢ်နီၤ ဘၣ်ဆၣ်လၢအမုၢ်ဆၣ်နီၤ အဒူထီၣ်ဝဲဒၣ်ခိၣ်ကၠိနီၤတၢ် အခဲမ့ၢ်ဒဲးအကဆၣ်နီၤ ဝဲဒါလီၤထဲလီၤ ကစၢ်ဟွၣ် ဒါလီၤထဲနီၤတၢ် ထံကီၢ်နီၤ ယူၤဝဲဒၣ် ဘၣ်နီၤ ယါလုၢ်လၢၤဘဲလၢပံမးမအိၣ်အံၤနီၤ အီလီၤထဲဝဲဒၣ်ထံကီၢ်နီၤ ဘၣ်ဝဲဒၣ်ထီၣ်အခဲမ့ၢ်လီၤ ကစၢ်ဟွၣ် အီထဲဝဲဒၣ်အယါနီၤန့ၣ် ဘၣ်ဝဲဒၣ်အခဲမ့ၢ်ထံကီၢ်နီၤတၢ် လၢယါဖူသ့ၣ်သ့ၣ်လၢလပၢ်နီၤ ဒါဘၣ်ဝဲဒၣ်လၢထံကီၢ်နီၤ ယါလၢၤဘဲယိာ်နီၤ အီလၢနီသ့ၣ် မလီၤပသ့ၣ် ဃၢပျီၣ်ဃၢစၢ ယါအစၢအကၢလီၤယါ ထံကီၢ်နီၤ ယါဖူသ့ၣ်သ့ၣ်တဖၣ်နီၤ လံာ် အီထီၣ်ဝဲဒၣ်ဂၤကဲဂၤကဲ ထီၣ်အဖၢၣ်လီၤနီၤ ယါလၢၤဘဲနီၤ ယအနန္ဒာ ယါဖးဒူလၢၤဘဲနီၤ အီထီၣ်သးဝဲဒၣ်ကန့ၢ်အဃွံလီၤ ကစၢ်ဟွၣ် အယူၤသ့ၣ်ဘံၣ်ယူၤသိးလီၤ ဟမနံၤယါ ဟမနံၤမီမီလီၤ အီသးယါကဲပုၢ်ဒုနီၤ ကစၢ်ဟွၣ် လီၤဝဲဒၣ် ဟအစူၤအီနီၢ်မၢအံၤ လၢ 20,000 ဟမထီၣ်ဘၣ်ဆကါဆကဲ ဟမလီၢ်ဖု လီၢ်လၢဝဲဒၣ်လီၤ ကစၢ်ဟွၣ် လီၤဝဲဒၣ် ဘၣ်မၤတၢ်ထါစ့ၢ်ကီးနီၤ ဂၢၢ်ထီၣ်ဘၣ်အီၤဝဲဒၣ် ကလါဟထံသးကူဖးဒူ လီၤထီၣ်ဘ့ၣ်နီၢ်သိးနီၤတၢ် အလီၤထီၣ်ထဲဝဲဒၣ် ကလါဟထံသးကူဖးဒူနီၤလီၤ ကလါဟထံလီၤဝဲဒၣ် မ့ၢ်နလီၤပၢၢ်သံလၢဂၤမၢအံၤ ယသ့ၣ် ယလီၤပၢၢ်သံလီၤ အယုၢ်နီၤ ယမလီၤပျါနၤနီၢ်မၢ လီၤဝဲဒၣ် သူၣ်စၢ်တၢ်ကိးဝဲသဲးထံဖးဒူအီၤလၢဂၤ လီၤဝဲဒၣ် နီၤ ပထဲဒိၣ်ထိၣ်ဝဲဒၣ်သးဒ် အသဲးသ့ၣ်သ့ၣ်တဖၣ်နီၤ အသဲးသ့ၣ်သ့ၣ်တဖၣ်နီၤ အဝဲ အသ့လံဒိၣ်အီၤဆိဒဲးလၢ အသ့လံဒိၣ်အီၤဆိဒဲးလၢ ခီထဲလါဃီ ခီထဲလါဃီ ဟမနံၤကၠိအီၤလၢကၠိ လီၤဝဲဒၣ် လံဒိၣ်အီၤဆိလုၢ်နီၤ ဂဲၤထဲဆိဝဲဒၣ် မံၤဆၢသး လီၤဝဲဒၣ် မံၤဆၢသးနီၤ ဂဲၤထဲဆိဝဲဒၣ်နီၤ လၢ သူၣ်စၢ်တၢ်အဖုခွါနီၤ အီဘၣ်ဝဲဒၣ် အသဲးမံၤသးနီၤယါ အီဝဲဒၣ်ဂိၢ်နီၤတၢ် ဘၣ်ဆၣ်နီၤဒီးလၢ အဝဲကွဲးန့ၢ်ဝဲဒၣ်ဒီးမိၢ်သးတထံၣ်ဃီနီၤ, အဝဲကွဲးန့ၢ်ဝဲဒၣ်ဒီးမိၢ်သးတထံၣ်ဃီနီၤ, လၢအသၢၣ်သဲးသ့ၣ်တဖၣ်နီၤ တၢ်အီၣ်မိၢ်သးနီၤ ကလဲၣ်အီၤလီၤ. အသၢၣ်နီၤ ဂဲၤဝဲဒၣ်နီၣ်ဘျီလၢအ့မီၢ်လီၤဝဲဒၣ်, ဂဲၤဝဲဒၣ်နီၣ်ဘျီလၢအ့နီၤ ကလဲၣ်အီၤဝဲဒၣ်နီၤ, ဘၣ်သိးမနံၤမိၢ်သးသိးနီၤ ဘၣ်သိးဝဲမအီၣ်နၤမိၢ်သးသိးနီၤ အီၣ်ဃုဝဲဒၣ်ဘၣ်နီၣ်ကၠိမီၢ်, ဝဲကွဲးန့ၢ်ဝဲဒၣ်ဒီးမိၢ်ဆၢသးထိၣ်နီၤသိးနီၤ, အသၢၣ်သဲးသ့ၣ်တဖၣ်လၢဒါလၢာ်လီၤဝဲဒၣ်, ထိၣ်နီၤအနီၤ, လၢအီၣ်မံၤလၢအီၣ်ထံလၢၤဘၣ်နီၤတၢ်, ဘၣ်သိးမအီၣ်မိၢ်သးသိး အီၣ်ကဲထီၣ်ဝဲဒၣ် အီၣ်ကဲထီၣ်ဝဲဒၣ်နီၤ, သဲးထံဖုခွါ သူစၢ်ဒၣ်သဲးထံဖုခွါနီၤ အသံမဲာ်လီၤလီၤဝဲဒၣ် သံမဲာ်, ယွဲၢ်ကၠီန့ၢ်ဝဲဒၣ်ဒီးမိၢ်သးနီၤ အဝဲသံမဲာ်လီၤ. ယဲၢ်သံဘၣ်ယိၣ်သိးစံးလီၤ လီၤဝဲဒၣ်အကးလၢဟးထံၣ်, ယဲၢ်သံလၢအီၣ်မနံၤယါကဲဝဲ ယသံကျီၢ်သံလီၤလီၤ, ယဲၢ်သံလၢအီၣ်မနံၤယါကဲဝဲ ယသံကျီၢ်သံလီၤ လီၤဝဲဒၣ်အကးလၢဟးထံၣ်လီၤ. ပှၤကစၢ်ဟွါလီၤဝဲဒၣ် ကးလၢဟးထံၣ်နီၤ လီၢ်ထီၣ်ဒီးပၢၢ်လၢပျၢၤဒီး ဆၢလၢဟနူၢ်ဖျံးဆၢဝံလၢမၢယိာ်လီၤဝဲဒၣ် ဟ့ၣ်လီၢ်ယဲၢ်ဘုဒုနီၤ, ဟနူၢ်ဖျံးဟၢခီစးအယၤသးဝံလၢမၢယိာ်လီၤဝဲဒၣ်, လၢဂံၢ်ဝါလီၤဝဲဒၣ် ကးလၢလၢယါခါနီၤ, သဲးထံဖုခွါအီၣ်လၢဂၤစံး အသံစၢၣ်နီၤ မၢဝဲဒၣ် မလီၤပသဲယဲၢ်ဘုဒုနီၤ အီၣ်အီဆၢနီၤမၢ သဲးသံအီၣ်ဝဲဒၣ်အံၤမီၢ် လၢန့ၣ်မုၢ်နီၤတၢ် သုထံယ သဲးထံဖုခွါနီၤ, အဝဲနီၤ အသိၣ်သဲးနီၤ ဂဲၤကူၣ်လဲမီၢ် ဂဲၤကူၣ်လဲနီၤ, မလံၤအီၣ်သဲးမီၢ် မလံၤအီၣ်သဲးနီၤတၢ် အလီၢ်ထီၣ်ဝဲဒၣ်အသိၣ်စံး ယလံၤအ့ယါ လီၤဝဲဒၣ် အသိၣ်သဲးပၢ်လီၢ်အပသံလဲၣ် ကဲဘုဒုနီၤ, နလံၤအဘၣ်မၢအ့ နလီၤအီၣ်အလၢ်နီၤသ့ နလီၤအီၣ်အလၢ်နီၤသ့ ဃၢအီၣ်ဝဲဒၣ် ဟဝ့လီၤယါလီၤဝဲဒၣ် ထိၣ်နီၤသိးလၢပျၢၤနီၤတၢ် သုထံယဆၢခွါဖုခွါနီၤ အလံၤပျၢ်ဝဲဒၣ်လီၤ. လံၤပျၢ်ဝဲဒၣ်ထံဃီနီၤ ဘၣ်ဆၣ်နီၤဒီးလၢ အသိၣ်သဲးသ့ၣ်တဖၣ်နီၤ အီၣ်ဝဲဒၣ် သဲးနီၤ, အသံနီၤ ဘၣ်သိးသုထံယသဲးထံဖုခွါမအီၣ်သိးနီၤ အသံမၤဝဲဒၣ်လၢတကိးလါဖၢမီၢ် လၢတကိးလါဖၢနီၤ အသံအီဝဲဒၣ်ထံဃီနီၤတၢ် သုထံယသဲးထံဖုခွါနီၤ အီကဲအီဝဲဒၣ်စံး အီကဲအီဝဲဒၣ် နသံကၢဝံမးမၢ အီဝဲဒၣ်ထံဃီနီၤ အမဲာ်အမုၢ်စၢ်အီလဲၣ် အသံထီၣ်ထီၣ်ထဲဝဲဒၣ် အသံသဲးနီၤတၢ် အသံဒၣ်အီၣ်ဝဲဒၣ် သုထံယသဲးထံဖုခွါနီၤလီၤ လီၤဝဲဒၣ် ထိၣ်နီၤလၢပျၢၤ သုထံယသဲးထံဖုခွါနီၤ အီၣ်ဘၣ်ဝဲဒၣ်သဲးဂိၢ်နီၤတၢ် လၢနူၢ်ဖျံးအလံၤအသၣ် ယွဲၢ်ကၠီန့ၢ်ဝဲဒၣ်ဂိၢ်နီၤတၢ် ဒုးဝဲဒၣ်လၢနံၤလၢ် လၢအသံစၢဘိၣ်နီၤ လၢအီၣ်သၢအီၣ်သဲးကဲဘုဒုနီၤ အဖးနီၤ ဂဲၤထဲလီၤအီၤစံး သုထံယသဲးထံနီၤ ဂဲၤထဲလီၤအဖုခွါပသံလဲၣ် ဖုကၠီအ့လီၤဝဲဒၣ် နဆၢလၢပၢ် နမၤဒုးဧါ နလၢဒုးဧါကဲဘုဒုနီၤ ဟၢ ကူၣ်ဖုကူၣ်လံၤနၤသံလၢအ့ လီၤဝဲဒၣ် အယုၢ်နီၤ ဟမၤကူၣ်ထီၣ်နၤဒီးလၢ မလီၤပသံဖျၢၣ် 105 ဂိၢ်နီၤ ဟမၤဆၢထံလီၤနၤနီၤ လၢဟၢဖုဟလံၤမၢအ့လီၤ လီၤဝဲဒၣ် စၢဘိၣ်မၢလၢအ့လီၤ. ထိၣ်နီၤသဲးထံဖုခွါနီၤ လီၢ်ထီၣ်ဝဲဒၣ်ပသံသိးလဲၣ် ကဲဘုဒုလီၢ်ထီၣ်ဝဲဒၣ်အဖး နသံ အစၢလၢစၢယုာ်နီၤ ယခွါကၠီ ယဘၣ်ခွါကၠီ ယခွါကၠီက့ၤလီၤ လၢနီၢ်ပသံလၢသဲးနီၤ ယခွါကၠီက့ၤလီၤ လီၤဝဲဒၣ်. အ့မၢဘံနီၢ်သိးနီၤ ဘၣ်ဆၣ်နီၤလၢ သုထံယသဲးထံဖုခွါနီၤ အဖးနီၤ ခွါကၠီဝဲဒၣ် အဖးနီၤ ဆၢထံလီၤဝဲဒၣ် အဆၢချၢဂိၢ်နီၤ ကၠဲအီၣ်သဲးမၢထီၣ် အဲလူသးဒဲးဖျၢၣ် ကၠဲအီၣ်သဲးမၢထီၣ် အဲလူသးဒဲးဖျၢၣ် ဒ်အယီဖုဖုလီၤ ကစၢ်ဝဲ ဘၣ်သံမဲာ်ဝဲဒၣ်ထိၣ် အသဲးကျါနီၤလီၤ လီၤဝဲဒၣ်. ကစၢ်ဝဲ အယုၢ်နီၤ ကစၢ်ဝဲသ့ လီၤဝဲဒၣ်. ဟမနံၤယါအီအ့ အ့အီကဲဘုဒုနီၤ ဘၣ်ဆၣ်လၢနုာ်ထီၣ်ပြၣ်သးယုာ်နီၤ နမၤဘၣ်ခွါစၢလီၤ လီၤဝဲဒၣ်. ကးလၢဟးထံၣ် လီၤဝဲဒၣ်. နၢၤလီၤ နလီၤထဲပၢၢ်ဘါမၢအ့ လီၤ. ယသံလီၤထဲပၢၢ်ဘါစံးလီၤ. အနီၢ်သူစၢ်ဒၣ်သဲးထံနီၤ လီၤဝဲဒၣ်. အဝဲ ကူၣ်ကွဲဝဲဒၣ် အသဲးသဲးသ့ၣ်တဖၣ်နီၤ လီၤ. ဘၣ်ဝဲဒၣ်လၢန့ၣ်မုၢ်နီၤ အဝဲမ့ၢ်ထီၣ်မ့ၢ်ဒီးလၢအသဲးဖၠးမၢ လီၤဝဲဒၣ်. ဘၣ်ဆၣ်လၢ သကၠါမ့ၢ်ဟကူၣ်အ့ၣ်နီၤ ဂဲၤအီၤဖီနီၤ သမၢအ့ၣ်နီၤ ဂဲၤအီၤနီၤ အဝဲဂဲၤအီၤခါနီၤ ဂဲၤအီၤကူၣ်ဝဲဒၣ်ဒီး အ့ၣ်မုၢ်သဲးသ့ၣ်တဖၣ်နီၤမၢ. ထိၣ်နီၤ သူစၢ်ဒၣ်သဲးထံနီၤ အဒါဘၣ်ဝဲဒၣ်အ့ၣ်မုၢ်လၢထံဃီနီၤတၢ် ဆၢဖီက့ၤဂီၤနီၤ အီကဲထီၣ်ဝဲဒၣ် အ့ၣ်မုၢ်လီၤ လီၤဝဲဒၣ် ယွဲၢ်ကၠီန့ၢ်ဝဲဒၣ်ဒီး အ့ၣ်မုၢ်လၢပၢ်နီၤလီၤ လီၤဝဲဒၣ်. အံၣ်စရ့လးဒံးထၣ် အံၣ်စရ့လးဒံးထၣ် ဆၢလၢအံၣ်စရ့လးနီၤ မၢဝဲဒၣ် အ့ၣ်မုၢ်မၢ ဒံးထၣ်နီၤ ဘၣ်သိးအီကဲထီၣ်ဝဲဒၣ်မၢ အံၣ်စရ့လးဒံးထၣ် ဖံးလီၤလၢအ့ၣ်မုၢ် လီၤဝဲဒၣ် ဖံးလီၤလၢယါဒံးထၣ်နီၤ ထိၣ်နီၤလၢဘျီနီၤတၢ် သူစၢ်ဒၣ်သဲးထံနီၤ အဝဲယွဲၢ်ကၠီန့ၢ်ဝဲဒၣ်ဒီးအ့ၣ်မုၢ်နီၤ လၢအဂဲၤဖၢၣ်အီဝဲဒၣ် အဖုမုၢ်သဲးသ့ၣ်တဖၣ်နီၤ တဲာ်ထီၣ်သးဂံၢ်ဂံၢ်ဘါဘါ ဖျၢၣ်မုၢ်သဲးသ့ၣ်တဖၣ်နီၤ တဲာ်ထီၣ်သးဂံၢ်ဂံၢ်ဘါ နဲပျၢ်အီဝဲဒၣ်လၢ သူစၢ်ဒၣ်သဲးထံမ့ၢ်ယါနီၤ သူစၢ်ဒၣ်သဲးထံနီၤ အလီၢ်ထီၣ်ဝဲဒၣ်ပသံလီၤ. အယုၢ်မ့ၢ် အ့ၣ်မုၢ်မ့ၢ်လီၤဝဲဒၣ် မ့ၢ်ဖလူၣ်မုၢ်လီၤဝဲဒၣ်. ထိၣ်နီၤလၢဘျီနီၤတၢ် သူၸႃႇတႃႇသဲၣ်ထိၼီၣ် အယွဲၼ်ၸွင်ႇၼိုင်ႈဝဲဒၣ်ဒဲး အိမ်မုန်နီၣ်တႃႉ သံဝဲဒၣ်နီၣ်လီၤ လီၤဝဲဒၣ်။ လီၤဝဲဒၣ် ကႃႇလၢဟၣ်ထံၣ် လီၤဝဲဒၣ် ယဲၢ်သံဘံၣ်ယသိၣ်စံလီၤ ယဲၢ်လၢအီၣ်မၼ်းန့ၣ် ယဲၢ်သံသံကျီၣ်သံလီၤ လီၤဝဲဒၣ်။ ထိၼီၣ်သိၣ်လဘျီနီၣ်တႃႉ သူၸႃႇ ထိၼီၣ်သိၣ်လဘျီနီၣ်တႃႉ ကႃႇလၢဟၣ်ထံၣ်နီၣ် အလီၢ်ထီၣ်ထၢၣ်ဝဲဒၣ် ဆၢခွါနီၣ်ဒီးလီၤ။ ကဆၢခွါ လီၤဝဲဒၣ် ကႃႇလၢလၢဝံၤဒၣ်အိၣ် လၢဃံမးအိၣ်ဒၣ်ကျီမံၤလါဖဲလီၤခီ ဃံသးအိၣ်ဝဲဒၣ် 9 လါ ဃံသး 9 လါနီၣ် အိၣ်ဝဲဒၣ်ထီၣ် ဃံမးအိၣ်ဒၣ်ကျီမံၤလါဖဲနီၣ် ဆၢလၢဃံမးအိၣ်ဒၣ်ကျီမံၤလါဖဲနီၣ် အတၢ်အီၣ်လဲၤသးဘၣ်ဂီၢ်မးလီၤ။ ဆၢကူခါလါလံဘဲ ဆၢချဲခါလါလံဘဲအိၣ် လၢဆၢယီၤခါ လၢဆၢဆၢခါသံလါလံဘဲလီၤ။ ထိၼီၣ်သိၣ်လဘျီ လၢဆၢဆၢခါလါလံဘဲနီၣ် အသံနီၣ်အိၣ်ဝဲဒၣ်ထီၣ် ဃံမးအိၣ်ဒၣ်ကျီမံၤလါဖဲ လိုင်းဖဲနီၣ်လီၤ လီၤဝဲဒၣ်။ အသံအိၣ်ဝဲဒၣ်ထီၣ်လိုင်းဖဲအခါနီၣ် ဆၢဆၢခါလါလံဘဲနီၣ် အသံအီၣ်ဃုအီၣ်ဆါလၢသံဘၣ်နီၣ်တႃႉ အသံကဲထၢၣ် ပကအီၣ်ဝဲဒၣ် အသံဆါဒၣ်လၢလိုင်းဖဲနီၣ်လီၤ လါလံဘဲဂီၢ် ဘၣ်ကိးန့ၣ်န့ၣ်နီၣ်လါလံဘဲ ဆၢဆၢဝဲဒၣ်လါလံဘဲလီၤ။ ဘၣ်ဝဲဒၣ်လၢန့ၣ်နီၣ်တႃႉ ဆၢဆၢဝဲဒၣ်လါယဲၢ်ဘဲခူကၠိနီၣ် ဘၣ်ဆၣ်လၢဃံသး 9 လါနီၣ် အသံနီၣ် အသံပကၢထါဝဲဝဲဒၣ် အသံဆၢအီၣ်နီၣ်လါလံဘဲဂီၢ်လီၤ ယဲၢ်ပဒုနီၣ် ဆၢဆၢဝဲဒၣ်လါယဲၢ်ဘဲနီၣ် ထီၣ်အီၣ်ထၢၣ်လါလၢဘဲဂီၢ်နီၣ် ထီၣ် အဝဲဒၣ်မလီၤပသဲ ယဲၢ်ပဒုနီၣ် ထီၣ်အသံဆၢအီၣ်သဲးသံဘၣ်လါဘၣ် အသံအီၣ်ဝဲဒၣ်ယဲၢ်အ့မး ထိၼီၣ်သိၣ်လဘျီနီၣ် အသံနီၣ် အီၣ်ထၢၣ်ဝဲဒၣ်အသံဒ်သဲးသံတဖၣ်နီၣ်လီၤ။ အီၣ်ဝဲဒၣ်အသံဒ်လါလဘျီနီၣ် အီၣ်ထၢၣ်ဝဲဒၣ်လၢ ဃံသးမလီၤပသဲ ဃံသးဖူသဲးသံတဖၣ်နီၣ်လီၤ။ အီၣ်ထၢၣ်ဝဲဒၣ်ဃံသးဖူလါလဘျီနီၣ် အသံအီၣ်ထၢၣ်ဝဲဒၣ်လၢဃံသးသးစၢ်သဲးသံတဖၣ်နီၣ် အီၣ်ထၢၣ်လိာ်သးမး ဃံသးသဲးသံတဖၣ်နီၣ် ထိၼီၣ်သိၣ်လဘျီ လါယဲၢ်ဘဲပၢၣ်ထီၣ်ဝဲဒၣ်လၢဖၢနီၣ် လီၤဝဲဒၣ် လၢအသံလိုင်းဖၢနီၣ် အိၣ်ဝဲဒၣ်ဒီးခီၣ်ဆီၣ်လၢပၢ် လၢဘဲဘဲနီၣ် နီၣ်လိုင်းပၢၣ်အီၤ ခီၣ်ဆီၣ်အဒၢးသဲးသံတဖၣ်နီၣ် အဖျံးသဲးသံတဖၣ် နီၣ်ဆၢစၢၢ်ထၢချီၣ်ဖျံး အီၣ်မး လီၤဝဲဒၣ်။ ထိၼီၣ်လဘျီ အသံနီၣ်ဘၣ်ယူၢ်ဖျီဘၣ်ဝဲဒၣ် ခီၣ်ဆီၣ်ဒၢးမး ခီၣ်ဆီၣ်နီၣ်လါလၢဘဲနီၣ် ဆးဝဲဒၣ်အဒၢးလၢထၢ လါလံဘဲလံထၢ လါယဲၢ်ဘဲယဲၢ်ထၢမး လၢဃံသးသဲးသံတဖၣ်နီၣ် အသံဂဲၤအသံဘျး လၢအီလၢဝါ အသံအီၣ်ဝဲဒၣ် ဃံသးမီၢ်မီၢ်လၢအီလိာ်သးခူကၠိနီၣ် အသံဂဲၤအသံဘျးလၢအီလၢဝါနီၣ် ထီၣ်ယူၢ်ဖးထီၣ်ထၢၣ်ဝဲဒၣ် ခီၣ်ဆီၣ်ဒၢးနီၣ် နံၤလၢအ့လီၤ လီၤဝဲဒၣ်။ ထိၼီၣ်သိၣ်လဘျီ ထီၣ်ယူၢ်အီၤလၢဘဲခီၣ်ဆီၣ်နီၣ် ဘၣ်ဝဲဒၣ်ဒီး အထးနီၣ် အီၣ်ဘၣ်ဝဲဒၣ် အီၣ်ဝဲဒၣ်ဃံသးလၢဘဲမး ဃံသးသဲးသံတဖၣ်နီၣ် ဃံသး 9 လါနီၣ် အီၣ်ထၢၣ်လိာ်သးယါနီၣ်တၢ် ဘၣ်သံမဲာ်ဝဲဒၣ်ထီၣ် ဘၣ်သံမဲာ်ဝဲဒၣ်ထီၣ်လိုင်းဖၢနီၣ်လီၤ လီၤဝဲဒၣ်ကစၢ်ဝါ အယုၢ်နီၣ် ကစၢ်ဝါသံမွဲဂ့ၤ လီၤဝဲဒၣ် အီၣ်မနုၤမီၢ်မီၢ်လၢအီလိာ်သးယါကဲပဒုနီၣ် ပမၤမၤသးဘ့ၣ်သိးဃံသး 9 လါသိး မဘၣ်သံမဲာ်ဝဲဒၣ် မဘၣ်လီၤထီၣ်မဲာ်ဝဲဒၣ်နီၣ်လီၤ ကစၢ်ဝါလီၤ ထိၼီၣ်သိၣ်လဘျီ ဆၢခွါနီၣ် လီၤထီၣ်လီၤ ပှၤကၢ်လါဟးထံၣ် ဆလီၢ်အီၤကနံၣ်နၢၣ်လီၤမ့ၢ် ယဲၢ်သ့ၣ်ဆလီၢ်အီၤလီၤ လီၤဝဲဒၣ် ဟးမနုၤယါယဒုနံၤလီၤ ထိၼီၣ်သိၣ်ဆၢခွါနီၣ် လီၤထီၣ်စဲးဘ့ၣ်နီၣ်သိၣ်လဘျီနီၣ်တၢ် အိၣ်ဝဲဒၣ်ထီၣ် နူၤထီၣ်ပြၣ်သးနၤ ဟးခမျၢၣ်သဲးသံတဖၣ်နီၣ် အလီၤထီၣ်စဲးဘီနၤ ကၢ်လါဟးထံၣ်သီၣ်ကူဖးဒိၣ် လီၤဝဲဒၣ် ဖျၢၣ်မနုၤ နလီၢ်လၢနံၤဧါ နမလဲၤသးမးနီၣ်လဲၣ် လီၤဝဲဒၣ် နလီၢ်နံၤဧါ ကဲပဒု တံၤကဲလီၤဝဲသး လီၤဝဲဒၣ် အီကံနူၤထီၣ်ပြၣ်သးလၢခံ လီၤဝဲဒၣ် လါအၢနူၤထီၣ်ပြၣ်သး လီၤဝဲဒၣ် ထိၼီၣ်သိၣ်လဘျီနီၣ်တၢ် ပှၤ ကၢ်လါဟးထံၣ်နီၣ် လၢဆၢခွါဖီခိၣ်နီၣ် အဝဲလဘၣ်သးဝဲဒၣ်ဆၢခွါ အစူၢ်လီၤဖုဝါမး လီၤထီၣ်ဝဲဒၣ်ကစၢ်ဝါ လီၤဝဲဒၣ်ခမျၢၣ်သဲးယိာ် ကလီၤထီၣ်ဒူမးလီၤ ဟၢထၢၣ်နံၤအ့ ဟဆီၣ်ထၢၣ်နံၤအ့ ကစၢ်ဝါအယုၢ်နီၣ် အီလၢအ့နီၣ် လီၤလးနီၣ်ထံ လီၤဝဲဒၣ်ကစၢ်ဝါလီၤ အအီလီၤဝဲဒၣ် နသံမၤသးလၢမ့ၢ်မၤလီၤဝဲဒၣ် ဟးမနုၤယါ ဒ်ယနူၤထီၣ်ပြၣ်သး ယရၢပၢၢ်ခီ ယခမျၢၣ်သဲးသုဝါ ယအီလဲၤ ဘၢလီၤဆဲးလီၤ လီၤဝဲဒၣ် ထိၼီၣ်သိၣ်လဘျီနီၣ်တၢ် ကၢ်လါဟးထံၣ်နီၣ် အီယၣ်ထီၣ်ဝဲဒၣ် အီကဲထီၣ်ဝဲဒၣ် ဆၢခွါဆၢဆၢထံလၢ လၢအီမနုၤယါ လၢဝါလၢနံၤဝါနီၣ်တၢ် အမ့ၢ်ဘ့ၣ်နီၣ်သိၣ်နီၣ် ကစၢ်ဝါလီၤဝဲဒၣ် နမဘၣ်ကဲလီၤနူၤထီၣ်ပြၣ်သးဖၢလီၤ လီၤထီၣ်ဝဲဒၣ်နီၣ် ထိၼီၣ်သိၣ်လဘျီနီၣ်တၢ် ယၤဘၣ် အယုၢ်နီၣ် ယမကဲနူၤထီၣ်ပြၣ်သးယိာ် ယမအီကဲနသံဆၢနီၣ်မး လီၤဝဲဒၣ် နသံဖံးလီၤယဖၢနီၣ်ဖျၢၣ်ဒ် ရၣ်သကၣ် မံဖၢဆးယိာ်ကဲလီၤ ယမကဲလီၤဒၣ်ဝဲနူၤထီၣ်ပြၣ်သး ထိၼီၣ်သိၣ်လဘျီနီၣ်တၢ် ကူၣ်လၢထီၣ်ဝဲဒၣ်ဒီး ရၣ်သကၣ် အံၤအိၣ်နီၣ်ဒီးအမံဖၢ ဒီးမံဖၢလၢဖျၢၣ် ဒီးမံဖၢဆး ရၣ်သကၣ်နီၣ်တၢ် ကဲလီၤဒီး နၢ်ဖးထီလၢဘဲ ကဲလီၤဝဲဒၣ်လၢနူၤထီၣ်ပြၣ်သးဖၢနီၣ်လီၤ ဆၢခွါနီၣ် ကဲလီၤနီၣ်လံၤဝဲဒၣ်ဖီ နၤ လံ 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 ထံဃီနီၤတၢ် ထိၣ်ဝဲဒၣ်လၢ ကျီမဲာ်လၤအီၤလၢၤဘၣ်, ဒါဘၣ်ဝဲဒၣ်လၢချၢလၢထၢ အလၢ်ဆူကကံနီၤ အသ့ၣ်နီၤ ဆါလီၤဝဲဒၣ်အသ့ၣ်ဆလီၤထိၣ်နီၤသုနီၤလီၤ, ချုးလီၤဝဲဒၣ်အသ့ၣ်မံဖၢၣ်သဲးကိးနီၤတၢ် ဆၢခွါနီၤ လီၤထီၣ်ဝဲဒၣ် ရၣ်သကါနီၤလီၤ, ရၣ်သကါလီၤဝဲဒၣ် နနီၤကဲမံဖၢၣ်ဆါလီၤဝဲဒၣ် အယုၢ်နီၤ ဟဲမနုၤ ကၠဲထီၣ်ကၠဲလီၤလၢ ကိၣ်ဒူမဲာ်လါ 3 ကျါအံၤ အီကဲပဒုနီၤ, ယမၤမၤသ့ ယမၤကဲထၢၣ်ဆူနနီၤ နဘၣ်ဖီဟီလီၤဝဲဒၣ်, ပှၤက့ၤအီၤ ကစၢ်ခွါ ထိၣ်နီၤလၢဘျီနီၤ, ဘၣ်ဆၣ်လၢဟဲမနုၤသဲး ကဲကၠဲထံကၠဲထီၣ်ထိၣ် မဲာ်လါလၢၤဘၣ်အံၤ အီကဲပဒုနီၤ, ဒဲးဒိဖုသံမးအံၤ ရၣ်သကါနီၤ အီခိၣ်ယူၤဝဲလီၤ, အီခိၣ်ယူၤဝဲဒၣ် ဘၣ်လၢနံၤနီၤတၢ် ဟဲမနုၤ ဂဲဝဲဒၣ်လၢဂီၤမး ဂဲဝဲဒၣ်လၢဂီၤနီၤ, ဘၣ်မၤတၢ်ထါနီၤ အီဝဲဒၣ်လၢသဲးခံဧၢ ဖုအီၤတဂၤနီၤ ကိၢ်အီၤဘၣ်နၤ, တဂၤနီၤ ပီရံသါ တဂၤ ကိၢ်အီၤမဲာ်ဘ့ၣ်နီၤ တဂၤနီၤ ဟဲမနုၤနီၤ နဘၣ်လီၤအီၤလၢၤဘၣ် ဟဲမနုၤ ဟီၣ်ဒံဟီၣ်ယၤ ဟဲမနုၤ ကၠဲဝဲဒၣ်နီၤ ဖျီၣ်သးနီၤလၢ အဝဲ ကၠဲအီဝဲဒၣ်ဟဲမနုၤလၢဂၤနီၤ လံၤဖိန့ၣ် မၤသ့ဂဲထၢၣ်ဆူဝဲဒၣ်လၢ ရၣ်သကါအိၣ်နီၤ အီၣ်မးရၣ်သကါအီၣ်ဖိနီၤလီၤ ဘ့ၣ်နီၣ်သုနီၤလီၤ လၢနံၤအိၣ်လၢနံၤ လၢနံၤအိၣ်လၢနံၤ အီဝဲဒၣ်မနုၤယါနီၤ, အီယါဖဲနီၤ မဲာ်လါလၢၤဘၣ်နီၤ ဟဲမနုၤဂဲဘၢလၢအံၤ, ပီရံသါ ဘၣ်ဆၣ်နီၤဒီးလၢ ဘၣ်မၤတၢ်ထါနီၤ ဖျိကိၢ်ဝဲဒၣ်လၢအံၤ ဆကိၢ်ထၢၣ်ဝဲဒၣ်ပီရံသါလီၤနီၤ, ဆကိၢ်ထၢၣ်ဝဲဒၣ်အမဲာ်နီၤ ပီရံသါလီၤ, ဆလၢပီရံသါသ့ၣ်ယိာ် မ့ၢ်ဝဲဒၣ် ပူရံသါသ့ၣ် မ့ၢ်ဟဲမနုၤမး ပီရံသါ အီမနုၤယါမး အခီပညီနီၤ လံၤသးဘ့ၣ်နီၣ်သုနီၤမး, ထိၣ်နီၣ်သုလၢဘျီနီၤတၢ် ပှၤ ပီရံသါမဲာ်လါနီၤ လံၤကျီၢ်လၢခံနီၤ သ့ၣ်လံၤယဲၢ်ပူၤနီၤ ကဲအဆါလီၤ, ဟဲမနုၤအီၤလၢ ဒီးဂုၤတဝီကူသဲးသ့ၣ်တဖၣ်နီၤ အလီၢ်ထၢၣ်ကီကးလူသးမး, ဘၣ်ဝဲဒၣ်လၢနံၤမုၢ်နီၤတၢ် ပီရံသါနီၤ လံၤအီၣ်ဟုအီၣ်ဝဲဒၣ်ဟဲမနုၤနီၤ ဒါဝဲဒၣ်မနုၤအံၤနီၤတၢ် ဂဲထၢၣ်ဝဲဒၣ်ကဲဂၤလီၤနီၤ, ယါသကါနီၤ ရၣ်သကါနီၤ အယူၤဝဲဒၣ်ဆၢခွါနီၤ အမ့ၢ်သးမီမး ကစၢ်ခွါလီၤဝဲဒၣ် လၢနံၤဟဲမနုၤ နံၤအ့ဧါလီၤ နံၤနီၤ နံၤအ့လီၤဝဲဒၣ် အယုၢ်နီၤလၢနံၤယါသ့ၣ် နဒိၣ်အီၤဖၢၣ်နီၤလီၤ, အပှၤကစၢ်ခွါလီၤ, ဟဲမနုၤမးလၢနံၤ မဒိၣ်အီၤထံချီမသ့လီၤ, လီၤဝဲဒၣ်နံၤဟိလီၤယၤလီၤ, ဒိၣ်အီၤထံချီနီၤလီၤ, ထိၣ်နီၤလၢဘျီနီၤတၢ် ရၣ်သကါနီၤ အယူၤဝဲဒီး ဆၢခွါနီၤ မအီကျီယၤသ့ယၤဝဲလီၤဝဲဒၣ်, လၢသးပနီၤအီယၤ တဂၤနီၤတၢ် ဆၢခွါနီၤ မအီကျီယၤသ့ယၤဝဲ အုၣ်အီၤမံနီၤတၢ် အုၣ်အီၤမံဃူဃူဃူနီၤ ဆၢခွါဂဲၤလဲၤလီၤခဲ ဆၢခွါဖံးစၢၤခိၣ်ဘိၣ်တဂၤ ထံၣ်ဝဲဒၣ်ပြးတဂၤနီၤ ရၣ်သကါနီၤ ကဲထီၣ်ထၢၣ်ဝဲဒၣ်သၢယၤ အသၢဖၢၣ်ဒီးကစၢ်နီၤ ဝဲဒိၣ်ဒၣ်ဝဲလီၤ ရၣ်သကါနီၤ ထိၣ်နီၤသုလၢဘျီနီၤတၢ် ပီရံသါနီၤ ဒိၣ်ဝဲဒၣ် အဝဲ ရၣ်သကါ ယၤဂီၢ်နီၤ အီထၢၣ်ဝဲဒၣ်နီၤလီၤ, အီထၢၣ်ဝဲဒၣ် ရၣ်သကါယၤနီၤလီၤ. ပယိၤနီၤ မ့ၢ်ပထီဆူ ထိၣ်ယိၤသုနီၤဆီ အိၣ်ခိးဆိနၤ ဆိထၢၣ်အနံၤန့ၣ်ကဲဘၣ်လၢ ကိးဂၤကိးဂၤဒ်စဲး, ပယိၤနီၤ ထီစၢ်ထလၢစဲးဘူးဒု မ့ၢ်ဘၣ်ဆါလီၤဝဲဒၣ်ဒီးအကီၢ်မး, အကီၢ်လၢအကီၢ်န့ၣ် မ့ၢ်အိၣ်ထီၣ်အကီၢ်န့ၣ် လၢကီၢ်တၢ်နီၤလီၤ. ထၢဖှဲထံသုကမျၢၢ်သ့ၣ်လီၤစဲး, ဂဲၤဆိနၤဆိဘၣ်ပယိၤ ယစဲးခၢၣ်ဘၣ်လီၤစဲးကိးဂၤဒ်လီၤစဲး, လၢဂၤလၢဝါလီၤစဲးကိးဂၤဒ်လီၤစဲး, ဘ့သးအိၣ်သုနံၤဘၣ်လၢ ကိးဂၤကိးဂၤဒ်ဂီၢ်, ဘ့သုသးပယူၤအိၣ်သုနီၤ ထိၣ်ဘၣ်လၢဝဲဒၣ်လီၤစဲးကိးဂၤဒ်စဲး, အိၣ်ဆိချၢဘၣ်လၢကိးဂၤဒ်စဲး.